ལ་དྭགས་གནས་ཚུལ་བསམ་ཚུལ་ཡང་ན་ལ་དྭགས་ནིའུས་བིའུས་གཟིགས་མཁན་ལྷན་རྒྱས་ལ་ང་ཞ་གསུམ་ཀའི་ཕྱོགས་ནེ་ཡང་ལན་གཅིག་ཚང་མ་ལ་ཇུ་ལེ། ཏེ་ནེ་འདི་ལན་བུད་ཚར་མཁན་ནི་བདུན་ཞག་ན་གཞན་དང་ང་ཏང་གནས་ཚུལ་ཆེན་མོ་མ་མང་པོ་ཞིག་བྱུང་། ཏེ་ནེ་ཏེ་ཚང་མའི་ཀ་གལ་ཏེ་ང་ཏང་ཨི་ཀ་གྲོས་བསྡུར་ཞིག་མཛད་ཅེས་ཟེར་བརྩོན་འགྲུས་མཛད་ན་ཏེ་ནེ་ང་ཏང་དུས་སྐབས་སང་ཐོབ་ཅེས་མེ་ནོག། ཉེ་ཞ་ཚང་མའང་ཙ་པིག་ངའི་བསམ་མེད་ན་སུན་ཨིན་བསམ་རག། ཡུད་ཙམ་རིང་མོ་ཞིག་སྤེ་ར་ཏང་ནི་ཉེ་ཞའི་མདུན་ལ་འདུག་ན་ཀ་ཏོ། ཏེ་ནེ་ཏེ་ཕི་ང་ཞའི་འདི་ལན་ཁག་ཅན་གཉིས་གསུམ་ཞིག་ནེ་ནེ་འཇུ་ཀ་བའི་ནང་ནེ་ཏེ་ནེ་ཚང་མ་སང་སོ་དེ་མེད་དེ་གནས་སྐབས་ཤིག་བྱུང་སེ་ཨིན་པིན་ལེ་ནང་ང་ཤེ་ན་མེ་ནང་ང་ཏེ་ནེ་ཏེ་སྐོར་ལ་ཞིག་ཏེ་སྟིང་ནེ་ཀ་ཟུག་རིག་སོང་ང་ཏི་སྤྱི་ཚོགས་པའི་ནང་ཅི་ཆེན་ཨིན་ནོག་ཟེར་ར་ཙོགས་སེ་ཙ་པིག་ཅིག་འགྲེལ་པ་རྒྱབ་ཅེས་ཟེར་བརྩོན་འགྲུས་ཤིག་ཅོ་ཨིན། ཏེ་ནེ་གཉིས་པ་བོ་ཡང་ང་ཏང་གནས་ཚུལ་བཟང་པོ་ཀ་ཟུག་ལེ་ནང་ཀར་གིལ་ལེ་ནང་འགྲིག་མ་འགྲིག་བཅུག་ཁན་ནི་ཏེ་ནེ་དགོན་པའི་དོན་ས་ཞིག་ཡོད་པིན། ཏེ་བོ་མ་ནེ་སེ་ཕི་ཡ་ཏེ་དོན་ས་བོ་སེལ་ཁན་ནི་གནས་ཚུལ་ཞིག་བྱུང་། ཏེ་ནེ་ཏེ་བོ་ང་ཏི་ཕི་ཡ་མ་གནས་ཚུལ་བཟང་པོ་ཨིན་མིན་འཇུ་སྐྱོད་པ། ཡང་ཏེ་ན་ཙོགས་ལ་ONGC་དག་ས་ང་ཏང་སྤུ་གའི་ཆུ་ཚན་ཡོད་ཀྱག། ཏེ་ཀ་ཌྲིལ་ལིང་ཌྲིལ་ཅིག་ཏང་ཡོད་ཀྱག། ཏེ་བོའི་ཀ་སྤེ་ར་རིག་བིངས་ཨིན་པིན། ཏེ་ནེ་ཡང་ཏེ་བོ་ན་ཉམ་པོ་དེ་རིང་MTB་World Cup Eliminator་ཟེར་ཁན་ནི་ཏེ་ནེ་ཨི་ཀ་སའི་ཀལ་ལི་འགྲན་བསྡུར་ཅིག་སོང་སེ་ཨིན་པིན། ཏེ་ནེ་ཏེ་ཚང་ཀའི་སྐོར་ལ་མང་ཉུང་རིག་ཞུ་ཅེས་སེ་ང་ཞ་ཚང་མའི་བརྩོན་འགྲུས་ཅོ་ཨིན་འཇུ། ཏེ་ཚང་མའི་སང་གོ་མ་ཏེ་ནེ་ང་ཏང་ཉེ་ཞ་ཚང་མའང་ཐུགས་རྒྱུས་ཨིན་ནོག། ལེ་ནང་ཨི་ཟུག་གནས་སྐབས་ངན་པ་ཞིག་བྱུང་། ཀ་བའི་ནང་བུ་མོ་ཞིག་སྲོག་དང་བྲལ་ཡང་མ་མི་འོས་པ་རྩོག་པོ་ཞིག་སོང་། ཀ་བོ་ང་ཏང་ཚོར་མ་ཚོར་ཅིག་བསམ་ཅེས་སེ་གནས་ཚུལ་ཅིག་བྱུང་། ཏེ་ནེ་ཀ་བོ་མ་སོ་དེ་མེད་སོང་། ཏེ་ནེ་ཨི་སོ་དེ་མེད་དེ་གནས་སྐབས་པོ་ཤར་ཁན་བོའི་ཀ་ནེ་ཏེ་ནེ་ང་ཏང་ཚང་མ་ང་ཏི་སྤྱི་ཚོགས་པོ་གང་བོ་ཞིག་ཡ་ལེབ་ཨིན་ནོག། ཏེ་ནེ་ང་ཏང་ཕྱི་དངོས་པོའི་ཡར་རྒྱས་སི་ཐོག་ནེ་ཏེ་མ་རྒྱལ་ལ་ཆེན་ཅིག་འདུག་པ་ཨིན་ནའང་ཨི་ཟུག་རིག་ང་ཏང་ཧྲི་ད་ན་ལ་དྭགས་ཙོགས་སེ་ཡུལ་གུན་ནི་ནང་ཀ་བོ་འཇིག་རྟེན་ནི་ཀ་ཞི་བདེ་ཕི་ཡ་བྱམས་སྙིང་རྗེ་ཕི་ཡ་ངོ་ན་ཏེ་ནེ་ཏེ་ཙོགས་སེ་ན་ཨི་ཙོགས་སྤེ་ར་རིག་ལྟས་ངན་རིག་བྱུང་བ་ན་ཏེ་ནེ་ཏེ་བོ་མ་སྐྱོ་མེ་སྤེ་ར་འདུག་བསམ་ཁན་བོ་ཏེ་ནེ་ཏེ་བོ་ང་ཏང་ལ་དྭགས་གང་མེ་ཏེ་ནེ་ཨི་བོའི་ཀ་མ་བེ་པང་མཛད་དེ་ཨིན་པིན། ཡང་མ་ཚད་པའི་མདང་ཏེ་ནེ་ཨ་ཅི་ན་ཐང་ངི་མི་མང་སྐུ་ནེ་ལེ་ནང་ང་མར་མེ་ཁྲོམ་སྐོར་ཞིག་ཡང་མཛད་དེ་ཨིན་པིན། ཏེ་སང་སྔན་ལ་ཏེ་ནེ་སྲིད་བྱུས་ཟེར་ཏེ་ཞིག་གི་ཡང་བུ་མོ་ནི་ཡན་ལག་གི་མར་མེ་ཁྲོམ་སྐོར་ཞིག་ཡང་མཛད་དེ་ཨིན་པིན། སྐྱོད་པ་ཏེ་ནེ་ཨི་གནས་སྐབས་སྐྱོ་མེ་ཀ་ཏེ་ནེ་ཉེ་རང་ཀ་ཟུག་ཞིག་འགྲེལ་པ་རྒྱབ་ཨིན། རིག་འཛིན་ལེ་ཉེ་རང་བུ་མོ་ཞིག་ཡང་བཞུགས་སེ་ནོག། ཏེ་ནེ་མདང་དེ་རིང་དུས་པོ་ང་ཏང་ཀ་ཟུག་ཞིག་ཡང་འགྱུར་ཨིན་ནོག། ཏེ་ནེ་ཨི་བོའི་ཀ་ཉེ་རང་ཀ་ཟུག་ཞིག་མོལ་ཨིན་འཇུ། ཨི་བོ་ད་ཧ་ལ་ལེ་ལ་དྭགས་སི་ནང་ད་མ་ནེ་ཨི་བོ་ཧེ་རན་ཆ་ཅེས་སི་སྤེ་ར་ཞིག་ཨིན་ནོག་པ་ལེ། ཨི་ཙོགས་ཤིག་གོ་མ་ཞིག་མ་ནེ་མ་བྱུང་ང་ནོག་ཡ་ལེ། ཏེ་ཞིག་ཏེ་ལོ་ཁ་ཅིག་སྔུན་ལ་བྱུང་ཀྱག་ཏུག་ཤིག་སྤེ་ར་ཞིག་བྱུང་ཀྱག། ཏེ་སྟིང་ནེ་ང་ཏང་ལ་དྭགས་པོ་ཟེར་ནོག་ལེ་མ་སྐྱིད་པོ་དགའ་མོ་ཧ་ལ་ལེ། ཏེ་ནེ་ང་ཏང་ཟེར་ཅེས་ལ་ཏེ་བང་ཟེར་ནོག་ལེ་ཀྲའིམ་ཕི་རི་ཛོན། ཀ་བོ་ཨིན་ཏིག་མི་རུག་ལེ། ད་ཨི་བོ་ད་ང་ཏང་རྒྱུས་སོང་སྟེ་ནོག་ལེ། ཨི་བོ་ཏེ་ཙོགས་ད་རུང་ཙམ་ཙམ་རིག་ཆ་ཙམ་རིག་མི་འོས་པ་རིག་ཆ་ཏེ་བོ་རྒྱུས་མ་ནེ་མ་ཆ་ནོག་ཧ་ལ་ལེ། ཏེ་ནེ་ང་ཏང་སྐྱོ་མེ་སྤེ་ར་ཏེ་བོ་ཅིག་ཅིག་འདུག་ལེ། ད་དག་ས་ཅི་ཏོང་ཤེས་མི་ཞེ་ཅི་ཏོང་ཤེས་ཆ་ན་ང་ཏང་ཀབ་འདུག་བ་འདུག་ཧ་ལ་ལེ། ཁྲེལ་བ་བསམ་སྟེ་ཏེ་བོ་ཀབ་དགོས་ཤེས་མ་ནོག་བ་དགོས་ཤེས་མ་ནོག། ཨིན་ན་ཀབ་སྟེ་བ་སྟེ་བཞུགས་པ་སང་ད་ཨི་ན་ནད་ཡམས་གུན་ཧ་ལ་ལེ་ཨི་ཙམ་མང་པོ་རྒྱས་ཏེ་ནོག། ཨི་ཙམ་ཧམ་པ་སྐྱེས་ཏེ་ནོག། མི་ན་ཅའི་བུ་མོ་འགྲོ་བུ་ཚ་འགྲོ་ཨི་ཙམ་ཧམ་པ་སྐྱེས་པ་ད་དག་ས་མི་འདྲ་མི་འདྲ་ཨིན་ནེ་ཆེ་ནེ་ནོག་ལེ་ལ་དྭགས་ས། ཨིན་ན་མན་པ་ད་དག་ས་ཕྲུ་གུ་མང་པོ་ཧ་ལ་ལེ་ཌྲགས་དོན་ན་མཛད་འདུག། ང་ཏང་ལ་དྭགས་ཆུང་ངུན་ཅིག་ན་ཨི་ཟ་ཅིག་ན་སྐྱོང་མ་ཐུབ་ན་ཏེ་ནེ་མ་ང་ཏང་ཟེར་ཅེས་ལ་མ་ནེ་ལག་གཉིས་སི་མ་ནེ་ང་ཏང་ཨིན་ན་མི་མང་མེད་ཀྱག་ཟེར་ནའང་མ་ནེ་ཆུང་ཅིག་ཅོ་འདུག་པ་ལ་ལ་དྭགས་པོ། ད་ཨི་ཙོགས་སྤེ་ར་སྐྱོ་མོ་སྤེ་ར་རིག་ཆ་ཅིག་པོ་ད་ཨི་ཙོགས་ཤིག་ན་ང་ཏང་སྡུམ་མ་ཐུབ་པ་ཨིན་ནོག། ཨི་ཙོགས་སོ་མ་ཀོན་ཊྲོལ་ཅོ་མ་ཐུབ་པ་ཨིན་ཅེས་པོ་མ་སྐྱོ་མེ་སྤེ་ར་འདུག་པ་ལེ། ད་ང་ཏང་ཨིན་སི་ཌེན་ཊ་སྤེ་ར་བཏང་ན་རེབ་ཨིན་སི་ཌེན་ཊ་སྤེ་ར་བཏང་ན་ད་དག་ས་འོ་ཏེ་མི་བོ་ཧ་ལ་ལེ་འོ་ཏེ་བུ་ཚ་བོ་ཁོའི་ནག་ཤ་གུན་མ་ནེ་སར་ཀུ་ལེཊ་ཅོ་འདུག་ལེ། ཀ་ཚང་མ་སོ་ཤལ་མི་ཌི་ཡ་ཀ་ཡང་ཉམ་པོ་ཉམ་པོ་རྒྱ་གར་མ་བུ་མོ་ཞིག་གི་པིག་ཅར་ཞིག་ལེན་ཏེ་ཀ་ན་མགོ་བཅད་མཁན་ཞིག་འདུག་ཧ་ལ་ལེ། ཏེ་བོའི་པིག་ཅར་བོ་ལེན་ཏེ་སར་ཀུ་ལེཊ་ཅོ་འདུག། ང་ཏི་མི་མང་སྔོན་ཏེ་ན་མ་དྲག་པོ་འདུག་ཡ་ལེ། སྤེ་ར་ཅུག་ཤིག་ཆ་ན་མ་ནེ་ཀ་ནེ་ཅི་ཅོ་ཟེར་ཙོགས་ཤིག་ཧ་ལ་ལེ། སྤེ་ར་བོ་ཉན་ཏག་ཏོང་སུ་ནོག་ཅི་ནོག་ཟེར་ཁན་བོ་ཉན་ཏག་ཏང་དགོས་ལེ། མ་ལ་མོ་ནོག་ལེ། ང་ཏང་སོ་ཤལ་མི་ཌི་ཡ་ཀ་མི་འདྲ་མི་འདྲ་ཅོས་ཏང་ཅེས་པང་མ་ལ་མོ་ནོག་ལེ། ཏེ་ན་ང་ཏང་རྒྱབ་ནེ་ཨ་བ་ལེ་ཨ་མ་ལེ་ཞང་ཡོད་ཀྱག། ཁོའི་ཕེ་མི་ལི་ཞང་ཡོད་ཀྱག། ད་ཏེ་བོ་མན་པ་སང་ད་ཨ་བ་ཨ་མ་ཁྲེལ་བ་ཨ་བ་ཁྲེལ་བ་ཟེར་ཁོང་ལ་ཁྲེལ་བ་ཅི་ཡ་ལེ། ཁོ་རང་མ་ཁྲེལ་ན་ཁོའི་གཉེན་ལ་ཁྲེལ་བ་ཅི་ཡ་ལེ། ཨ་བ་ཨ་མ་ཅི་ཡ་ཁྲེལ་བ་ལེ། ཁོ་རང་ཁྲེལ་དགོས། གོ་མེ་སྤེ་ར་ད་ཁོ་རང་ཁྲེལ་དགོས། ཁོ་རང་ཡི་ཀ་མི་འདྲ་མི་འདྲ་ཆ་དགོས་ཧ་ལ་ལེ། ད་ཏེ་ན་ང་ཏི་མི་མང་པོ་ལྟོས་འདུག་ལེ། ད་ཨི་ཟུག་ཞིག་ཅིག་ཅིག་གི་ཅོས་ཀྱག་ཕྲུ་གུ་ཞིག་ཅོས་ཀྱག་ཨ་བ་ཨ་མའི་མ་ནེ་ཟེར་ཏེ་མེད་འགྲོ། ཁྱེ་རང་ཡུ་ཅོས་ཨའོ་ཅོས་ཟེར་ཁན་ཅིག་སུའི་ཨ་བ་ཨ་མའང་ཟེར་ར་མ་ནོག་ཡ་ལེ། ད་ཏེ་ཀ་ང་ཏི་ཨོ་ད་ཁོའི་ཉེན་ཅིག་ཐོབ་ན་ཨེ་ཨ་རེ་བོ་ཨིན་ནོག་པ་ཟེར་བཏང་འདུག་པ་ལེ། ཨ་བ་ཨ་མ་ཨ་རེ་བོ་ནོག་པ་ཟེར་བཏང་འདུག་པ། ཏེ་ན་མ་སྐྱོ་མེ་སྤེ་ར་ཞིག་འདུག་ཡ་ལེ། ད་ཨི་ཙོགས་ཅ་ལག་ཨིན་ན་ང་ཏང་མ་བསམ་སྟེ་ཅི་ཚང་མ་ལྟས་ཏེ་མ་ནེ་སྤེ་ར་བཏང་དགོས་ཤེས་མི་རུག་ལེ། ད་ང་ཏེ་ནེ་མར་མེ་ཨི་ཟུག་ཕིང་ང་མཛད་དེ་ནོག། ཏེ་ན་ང་ཏང་ལ་དྭགས་སི་བུ་མོ་གུན་ཧ་ལ་ལེ་མ་རིག་དེ་རིང་ཚོར་ཀྱག་ལེ། ཚང་མ་ཡུ་ཚོར་ཀྱག་ཨི་ཟུག་ཞིག་སྐད་ངན་ཅིག་སོང་སྟེ་ཚང་མ་ཚོར་ཀྱག་ལེ། ཐོ་རེ་ཟུག་པོ་ཚང་མ་སྐྱོད་དགོས་ཤེས་ཡོད་པིན་ལེ། སི་རིབ་བུ་མོ་མན་པ་ལེ། ཨིན་ན་ལ་དྭགས་སྒང་པོ་ཡི་ལམ་མི་ཀ་བིང་དགོས་ཤེས་ཡོད་པིན་ལེ། ཏེ་ན་ཨ་ཅི་ན་ཐང་པ་ཁོ་རང་སྐྱོད་འདུག། ཁ་ཅིག་སྐྱོད་དེ་འདུག། ཏེ་སང་སྔུན་ལ་ང་ཏང་ཨི་ཀ་པར་ཊི་BJP་ཁོང་ངི་འཐུས་མི་བུ་མོ་ཁོང་ནི་ཅོ་མཛད་ཀྱག། ད་ཨིན་ན་སྐྱོ་མེ་སྤེ་ར་ལྟོས་འདུག་པ་ལེ། ཨ་ནི་ཁྱོང་ཨིན་ནང་མི་ཐ་མ་འུན་ལ་གཟིགས་སིན་འདུག་འདུག། ཁོ་ནང་ཐུས་དགོས་ཤེས་ཤིག་མ་ཁག་ཅན་ཅིག་ཡོད་པིན་ལེ། ད་ཏེ་ན་བསམ་པ་ལྟོས་འདུག་ལེ། ང་ཏང་ང་ཆུང་ནེ་ཕར་ལ་ཨ་བ་ལེ་ཨ་མ་ལེ་ཟེར་དུ་ཊི་ཅར་ནང་སྟག་བོར་དགོས་ཤེས་པོ་མ་ཟ་རུ་རི་འདུག་ལེ། ཨིན་ན་དག་ས་ཕྲུ་གུ་ཁ་ཅིག་ཏུག་ཞིག་ལས་ངན་པ་རིག་ཅོ་འགྲོ། ཏེ་ན་མེན་ཊལ་ཌིས་ཨོར་ཌར་ཡོང་དི་མག་གི་ཟུ་མོ་ཧ་ལ་ལེ་ང་ཏང་ཨིན་ན་ཡོད་འགྲོ། ཏེ་གུན་ན་ང་ཏང་ཨེ་ན་ལི་སིས་ཅོ་ཅེས་མ་ཟ་རུ་རི་འདུག་ལེ། དག་ས་SNM་གུན་ནི་ན་ཌོག་ཊར་མི་འདྲ་མི་འདྲ་ཁྱོང་ང་མཛད་དེ་འདུག་ཧ་ལ་ལེ། ཏེ་ནང་ཀོན་སལ་ཅོ་ཅེས་པོ་མ་ཟ་རུ་རི་འདུག་ལེ། ཁོ་དི་མག་ཧ་ལ་ཁྲིག་མེད་ན་ཁོ་སྨྱོན་པ་ནོག་ཟེར་བུད་བཏང་འདུག་ལེ། ཏེའང་བུད་དགོས་ཤེས་མ་ནོག་ལེ། ཏེའོ་བུད་པ་སང་དག་ས་ཨི་ཧལ་བེ་ཀ་ལེབ་ཏེ་ནོག་ཏན་ཏན་རིག་འཛིན་ལེ། ཏེ་ནེ་དག་ས་ཉེ་རང་མོལ་ལ་མཛད། ཏེ་ནེ་དི་མག་གི་ཧ་ལ་ཡ་ལ་དད་པའི་ཐོག་ནེ་ཁྲིག་མེད་དེ་ནོག་ཟེར་པ་ང་ཏང་སྨྱོན་པའི་ཐད་ནོག་སྐྱོད་པ། ཏེ་ནེ་དད་པའི་ཐོག་ནེ་ང་ཏང་སེམས་སི་སྡུག་བསྔལ་མ་ནེ་མང་པོ་ཡོང་ཉན་ནད་ཀྱག། ཏེ་ནེ་ཏེ་གུན་རྙིང་པ་ཆེན་ཆ་ན་མ་རྩོག་པོར་ཡང་ཆད་ཀྱག། ཏེའོ་ཏེ་ནེ་ང་ཏང་ལ་དྭགས་སི་ན་ཁྲེལ་བེག་ཙོགས་ཤིག་ཐེ་ཏེ་ནང་ཏེ་ནེ་ཌོག་ཊར་རི་ཀ་སྟན་མི་སྟན་ན་བོར་ཅེས་དག་ས་ཀི་ལི་ནི་ཀལ་སའི་ཀོ་ལོ་ཇིསྟ་ན་སའི་ཀི་ཡ་ཊི་རིསྟ་མཁས་པ་མང་པོ་ཀྱག། ཏེ་གུན་ནེ་སྟན་ཅེས་པོ་ཁྲེལ་བ་མ་ནེ་མན་ཀྱག། ཨི་སྤྱི་ཚོགས་སི་ན་ཀ་བི་ན་དང་དེ་རིང་ཁྱང་རགས་ཀམ་པི་ཊི་ཤན་བཞག་པ་སང་བཞག་ཏེ་ནེ་ཆེན་ཆ་ད་ལེ། ཏེ་ནེ་གཉིས་པ་ཉེ་རང་ཏེའང་མོལ་ལ་མཛད་མ་བདེ་མོ་ཞིག་ལེ། ཏེ་ནེ་ང་ཏང་ཕྲུ་གུ་གུན་ནེ་ཌྲགས་ནང་ཏེ་ར་ཟི་ཅེས་སི་ཟས་པོ་ཚང་མ་ནན་འདུག་མོལ་ཁན་བོ། སློབ་གྲྭ་ཁང་མང་པོའི་ནང་ཕྲུ་གུ་གུན་ནེ་ད་ང་ཏང་མི་ཟེར་ལེ་ཕྲུ་གུ་མང་པོ་ཞིག་ཟ་ལེ། སྐྱོད་པ་ཏེ་བོའང་སློབ་གྲྭ་ཁང་གུན་ནེ་ན་ཏེ་ཙོགས་གནས་ལུགས་ང་ཏང་སྔན་ལ་མང་པོ་བིང་ཁན་ང་ཏི་དུན་ལ་གནས་སྐབས་ཤར་ཁན་ནང་རྒྱུས་ཡོད་དེ་ཨིན། སྐྱོད་པ་ཏེ་ནེ་ཏེ་ཐོག་ན་ང་ཏང་ངའི་བསམ་མི་ན་སློབ་གྲྭ་ཁང་ཚང་མའི་ནང་ཡུལ་ཙོགས་གུན་རྒག་དགོས་ཤེས་པོ་མ་ཁག་ཅན་ཨིན་ཀྱག། ཏེ་ནེ་མན་ན་མ་འོངས་པའོ་ཏེ་ནེ་ང་ཏང་ཌྲགས་ཟ་ཁན་ཆ་ལ་ཆོ་ལེ་ཙོགས་ཡུལ་ཙོགས་སེ་ཅི་ཅི་ལས་རིག་ད་རུང་ང་ཏང་ཚོར་ཆེན་ཅི་གྱུས་ལེ། སྐྱོད་པ་ཏེ་བོ་མ་བདེན་པ་ང་ཏི་དབུས་སྐྱོང་ཚང་མའི་ཕི་ཡ་ལ་དྭགས་པ་ཚང་མའི་མདུན་ལ་ཡང་ཕ་མ་ཚང་མའི་མདུན་ལ་ངའི་བསམ་མི་ན་མ་སྤེ་ར་ཆེན་མོ་འདུག་བསམ་རག། ཏེ་བོ་ང་ཏང་ཨི་བོ་ནེ་ཙ་པིག་འབྲེལ་ཙོགས་ཤིག་རག། ཏེ་ནེ་གཉིས་པ་ངའི་རིག་འཛིན་རྣམ་རྒྱལ་ལ་ཨི་བོ་ཏི་ཅེས་རག་ལེ། གཞན་ང་ཏང་ཨི་བུ་མོའི་དབང་ཆའི་ཐོག་ག་ཕྱག་ལས་མཛད་ཁན་ནི་ཚོགས་པ་མ་མང་པོ་ཞིག་ཡོང་འདུག་པིན་ཧ་ལེ། ཡང་ཏེ་མ་ཚད་པའི་བུ་མོའི་ཏེ་ནེ་ཡང་ཚོགས་པའང་མང་པོ་ཞིག་ཡོང་འདུག། ཡང་མ་མན་པ་ལ་ཨིན་ན་ཟོ་སྤྱི་ཚོགས་སི་ན་བུ་མོ་བུ་ཚ་སུ་ཚང་མའང་ཚོགས་པ་མང་པོ་ཡོང་འདུག་གི་གཞན་ཅི་ཟེར་ན། ཏེ་ནེ་དང་ཨི་ཐོག་པའི་ཀ་ཨི་ཟུག་གནས་ལུགས་ངན་པ་བྱུང་སེ་ནང་ང་ཙོགས་ཤིག་ལྟ་ན་ཏེ་ནེ་ཨི་ཚོགས་པ་ཚང་མ་ཨི་བོ་ཚང་མ་ཁོང་ངི་ནེ་ང་ཞ་དབང་ཆའི་ཕི་ཡ་ཀུ་ཅོ་ས་ལ་ཟེར་ཁན་ཚང་མ་མ་ནེ་མ་སྐྱོད་ཁན་ཙོགས་ཤིག་མཐོང་སྤ་རིག་འཛིན་ལེ་ཨི་ཀ་ཀ་ཟུག་ཤིག་མོལ་ལེན་ཇུ། ཀ་ས་ཀ་ཚང་རིག་འཛིན་ལེ། ཏེ་ནེ་དག་ས་ངེ་ཅག་ཞིབ་གསལ་ཅོས་སེ་མོལ་ལ་མཛད། ཏེ་ནེ་ང་ཏང་ལ་དྭགས་པོ་ཏེ་ནེ་ཞི་བ་ཞི་བདེ་ཅན་གྱི་ཚུལ་ལ་ངོ་ན་ནོག། ཀ་ཟུག་ཆོས་ཡུལ་གྱི་ཚུལ་ལ་ངོ་ན་ནོག། ཨི་ཙོགས་སི་ཡུལ་གུན་ནི་ནང་ང་ཨི་ཙོགས་གནས་སྐབས་ངན་པ་འབྱུང་ཅེས་པོ་ཚང་མའི་ཕི་ཡ་ཏེ་ནེ་མ་སེམས་ཚེར་རི་སྤེ་ར་ཞིག་ཚོར་རེ་ནོག་ལེ། དག་ས་ཀ་ལེ་སེ་མོལ་མོལ་ལ་ཏེ་ནེ་ང་ཏང་ཨི་ཙོགས་གནས་སྐབས་ཅིག་ཅབ་ཤར་ན་མཉམ་པོ་ཏེ་ནེ་ང་ཏང་ཨ་མ་ཚོགས་པ་གུན་ནི་འགྲོ་ཡ་བུ་མོའི་ཚོགས་པ་ག་ཟུག་ཞིག་ཡོད་ན་མདུན་ལ་སྐྱོད་དགོས་ཤེས་ནོག། ཏེ་ནང་ཏེ་ནེ་ང་ཏང་ཨ་མ་ཚོགས་པ་ན་བུ་མོའི་ཚོགས་པ་མེན་པའང་ཁྱེར་ན་སུ་ཚང་མ་ཚོགས་པ་ཏེ་ནེ་བུ་ཚ་གུན་ནི་ཚོགས་པ་ཨ་བ་ཚོགས་པ་ཡོད་འགྲོ་ཡ་ཏེ་ན་ཙོགས་ལ་ང་ཏང་གཞན་ཡང་ཚོགས་པ་མ་ཆེན་མོ་ཆེན་མོ་ཙམ་ཞིག་ཡོད་ན་སུ་ཚང་མ་མི་ཞིག་གི་ཚུལ་ལ་ཏེ་ནེ་ང་ཏང་མི་ཞིག་ག་མི་ཡོད་པ་ཆ་ཁན་ཞིག་གི་ཚུལ་ལ་བུ་ཚ་བུ་མོ་སུའི་ཀ་ཨི་ཙོགས་སི་གནས་སྐབས་ངན་པ་བྱུང་ཡིན་ན་ཚང་མ་གཅིག་སྒྲིལ་ལེ་ཁྱེར་ན་ང་ཏང་མདུན་ལ་བིངས་ཏེ་ཏེ་ནེ་ང་ཏང་ཀུ་ཅོ་སལ་དགོས་ཤེས་མ་ཁག་ཅན་འདུག། ཅི་ཡ་ཞུ་ན་ཏེ་ནེ་ང་ཏང་ཨི་བོ་ཏེ་ནེ་མ་ན་ཚང་མ་ཚང་མ་ན་སེམས་པ་སྐྱོ་ཅེས་སི་སྤེ་ར་ཨིན་ནོག། ཅི་ཡ་ཞུ་ན་ཨི་ཙོགས་སྔོན་ནི་ཀ་ཏེ་ནེ་ང་ཏང་ཅུབ་ཅ་ཏེ་བཞུགས་ས་ན་གཅིག་སྒྲིལ་མ་སྐྱོད་ན་ཨི་ཙོགས་སྔོན་ལ་ཏེ་ནེ་མ་སྤོབས་པ་ཐོབ་སེ་སྤྱི་ཚོགས་སི་ན་ཏེ་ནེ་རྙོག་དྲ་ཧི་ལིངས་མ་ཤོར་རིན་འདུག་ཅེས་ཨིན་ནོག། ཏེ་སང་ང་ཚང་མ་སང་ཁག་ཅན་ཏེ་བོ་ཚོར་རེ་ནོག་ལེ། ཏེ་ང་ཏང་ཨི་ཙོགས་གནས་སྐབས་འབྱུང་ཅེས་པོ་ ང་ཏང་ཡོན་ཏན་ནི་ཚིར་ཁེ་ནང་ང་སྐྱོན་ཅིག་ལུས་སེ་ན་ཡ་དེ་ན་ཙོགས་ལ་ང་ཏང་ཕ་མ་ངོ་ནི་ལབ་ཚུལ་ལི་ཀ་ཡིན་ན་ཡ་སྤྱི་ཚོགས་སི་ནང་ཅི་བཞག་སྟེ་དེ་ནི་ང་ཏང་དག་ས་ཀ་ལེ་ངོ་ནི་མོལ་ཁན་ཙོགས་ལ་དེ་ནི་ར་བཟི་ཅེས་སི་ཅ་ལག་གུན་མང་པོ་དེ་ནི་ང་ཏང་བཀོལ་ལེན་ཡོད་ཁན་ནི་བཞག་སྟེ་ཡིན་ན་ཡ་སྤྱི་སྟོང་ཞིག་མ་འགྲིག་ཁན་ནི་བཞག་སྟེ་ང་ཏང་སྤྱི་ཚོགས་སི་ནང་ང་ཡིན་ན་ཙོགས་སེ་དེ་ནི་གནས་སྐབས་མ་མང་པོ་ཞིག་འབྱུང་ཁན་ནི་དེ་ནི་གནས་ཚུལ་འབྱོར་འདུག། ཡིན་ནའང་དེ་ནི་མ་མང་པོ་ཞིག་ང་ཏང་མདུན་ལ་མ་བིང་ང་སྦས་ཏེ་བོར་ཁན་ཡང་དེ་ནི་ང་ཏང་པུ་ལིས་གུན་ནི་མོལ་ལ་མཛད་འདུག། དེ་ནི་ང་ཏང་སྦས་ཏེ་ཡང་བོར་དགོས་ཤེས་མེད་ནོག། ག་ཟུག་ཞིག་ཡིན་ནའང་དེ་ནི་ང་ཏང་མདུན་ལ་ཕིངས་ཏེ་ང་ཏང་སྤྱི་ཚོགས་སི་ནང་གལ་ཏེ་གནོད་སྐྱེལ་ཡོང་ཅེས་ཡོད་ན་དེ་ནི་སུ་ཚང་མ་རང་རང་ཡི་ཁྱེར་ན་དེ་ནི་ཁག་བསྣམས་ཏེ་དེ་ནི་ཨི་གུན་མདུན་ལ་ཕིང་དགོས་ཤེས་ཁག་ཅན་ཚོར་ར་རག། ཏན་ཏན་ལ་མི་གུན་ནི་ཐུགས་བསམ་སལ་དགོས་ཤེས་ཟེར་ནོག། ཅི་སྦས་སེ་དེ་ནི་ང་ཏང་ཅི་ཡ་དེ་ནི་ཨི་ཙོགས་སུ་གནས་སྐབས་གུན་འབྱུང་སྟེ་ནོག་ཟེར་ཁན་བ་ལེ། དཔེ་བཏང་ན་ང་རང་སྐྱར་ན་བསམ་པའི་ཙོགས་ཤིག་སལ་ན་དེ་ནི་ང་ཏང་ལ་དྭགས་སི་ནང་གཟིགས་བཏང་ན་ཡང་རྒྱལ་ཁག་གུན་ན་སྤེས་ཏེ་དེ་ནི་ང་ཏང་དག་སའི་ཆང་ངི་རིགས་གུན་བི་ཡར་རམ་ཟེར་བ་ཙོགས་གུན་གཞན་རྒྱལ་ཁག་གུན་ན་ཁྱེར་ཏེ་མ་ཁེ་མོ་ནོག་ཞུ་ནུ་གོང་ལེ། གལ་ཏེ་ཁེ་མོ་ཡིན་ན་དེ་ནི་ང་ཏང་གཞོན་ནུ་གུན་ནི་ནང་ང་དེ་ནི་ཨི་བོ་འཐུང་ཅེས་སི་ནང་མ་ལྷ་མོ་སྐྱོད་ད་འགྲོ་ཡ་གཞོན་ནུ་མེན་པ་ཁྱེར་ན་སུ་ནང་ཚང་སི་ཞིག་ཅེས་སི་ནང་ནི་ཨི་བོ་ཁྱེར་ན་མ་འཇིགས་པ་ཅན་ནི་དེ་ནི་སྤེ་ར་ཞིག་ཨིན་ནོག་བསམ་མ་རག། ཅི་ཡ་ཞུ་ན་ཡང་ཅི་ང་ཏང་ཨེ་སེན་ཤལ་ཀ་མོ་ཌི་ཊིས་ག་ལ་ཁྱེར་ན་ང་ཏང་སྒོར་རིགས་ཁག་ཅན་ནི་ཅ་ལག་གུན་དེ་རིང་མ་རིན་ཀུས་པོ་ཆེན་ཅིག་མ་མི་སྐྱོག་ཅེས་སི་ཀ་མར་དཔེར་ན་མར་ནག་ཙོགས་རེ་ཨིན་འགྲོ་ཡ་ང་ཏང་ཁྱེར་ཁར་ཇི་སྐོལ་ཅེས་སི་ག་ཟུག་ཅ་ལག་ཅིག་ཨིན་ན་ཛག་སིན་ཅ་ཅེས་མི་ནི་བབས་སི་ཅ་ཅེས་སི་མི་ནུག། ཨིན་ནའང་དེ་ནི་ང་ཏང་རམ་བི་ཡར་རི་རིགས་གུན་ལ་བབས་སི་འདུག་ཞུ་ནུ་ཧ་ལེ། བབས་ཤེས་པོ་དེ་ནི་མ་སྤྱི་ཚོགས་སི་ཕི་ཡ་མ་འཇིགས་པ་ཞིག་མཐོང་འདུག། དེ་ན་ཙོགས་ལ་ཡང་ཨི་ཙོགས་སི་ཡང་ཅ་ལག་མ་མང་པོ་ཡོད་འགྲོ་ག་ལ་ང་ཏང་སྣང་མེད་སྐྱོད་དེ་འགྲོ། ཨི་གུན་ནི་ཀ་ཐུགས་བསམ་སལ་དགོས་ཤེས་མ་ཁག་ཅན་འདུག། ཨི་གུན་ཁེ་མོ་ཆ་དགོས་ཤེས་མི་ནོག། ཨི་གུན་ཀུས་པོ་ཆ་དགོས་ཤེས་ནོག། ཨ་སི་ལི་སྟ་སྟེ་ཁྱེར་ན་མ་ལྷ་མོ་ནང་པོ་ཐོབ་པ་ན་སུ་ཚང་མ་ཁྱེར་ན་ཀན་ཛམ་ཅོ་ཅན་ནོག། སུ་ཚང་མ་དོན་ན་མཛད་དེ་འགྲོ། སུ་ཚང་མ་ཨེག་སིས་ལྷ་མོ་ནང་པོ་ཐོབ་ན་ནི་མ་འཇིགས་པ་ཞིག་མཐོང་འདུག། ཨི་གུན་ནི་བཞག་སྟེ་ཨིན་སྲིད་ཅེས་ཟེར་ནོག་བསམ་ཁན་ནི་ང་རང་རང་ངི་བསམ་པ་ཙོགས་ཤིག་ཨིན། སྐྱོད་པ་སང་ཨི་ཙོགས་གནས་སྐབས་གུན་རྟིང་མ་ན་འབྱུང་མི་བཅུག་ཅེས་སི་ཕི་ཡ་སུ་ཚང་མ་ད་ནི་ཕར་ལ་དེ་ནི་ཨིབས་སེ་སྦས་ཏེ་མ་ན་ག་ཟུག་ཞིག་སྤེ་ར་ཞིག་འཇིགས་པ་ཞིག་སྤྱི་ཚོགས་ཤིག་ཡོད་ན་བོར་དགོས་ཤེས་མེད་ནོག་བསམ་ན་ཀ་ལེ་ཀ་ས། ཀ་ས་ཏན་ཏན་ལ་ང་ཏང་ཨི་འཇིགས་པ་གུན་བོར་དགོས་ཤེས་མ་ནོག། དེ་ནི་ཙོགས་ལ་དེ་ནི་མི་འོས་པ་ག་ཟུག་ཞིག་ཆ་ནང་དེ་ནི་མདུན་ལ་ཡོངས་སེ་ང་ཏང་ཁྲེལ་བ་བསམ་ཁན་ཅིག་ང་ཏི་ལ་དྭགས་སི་ནང་སྤྱི་ཚོགས་སི་ནང་སྲོལ་ཅིག་ཡོད་དེ་ནོག། ད་ཁོ་ཁྲེལ་བ་མི་ཆ། ཁོང་ནང་ཚང་ཁྲེལ་བ་མི་ཆ། ང་ཁྲེལ་བ་མི་ཆ། ད་ང་ད་ཅུབ་ཅ་ཏེ་འདུག་ཟེར་ར་ཙོགས་ཤིག་དེ་བོ་ཏན་ཏན་ལ་དེ་ནི་བཞུགས་དགོས་ཤེས་མ་ནོག། དེ་ཚོ་སུ་ཚང་མ་དེ་ནི་ཅུབ་ཅ་ཏེ་མ་བཞུགས་ན་དེ་ནི་ཡུ་ཙོགས་ཀུན་མདུན་ལ་ལེབ་ཨིན་ཆ་ན་དེ་བོའི་ཀ་ནང་ཉུང་ཆ་འགྲོ་ཙ་པིག་འཇིགས་པ་ཅང་ཡོངས་སེ་མཉམ་པོ་མཉམ་པོ་དེ་ནི་ག་ཟུག་ཉེས་ཆད་ཅོ་ཁན་ནི་མི་ཞིག་ག་ག་ཟུག་ཁོ་ཙམ་ཞིག་དེ་ཁྲིམས་ནང་ཞིག་ཆད་པ་ཕོག་དགོས་ཤེས་དེའང་མགྱོགས་པ་ནས་མགྱོགས་པ་ཕོག་ཅེས་པོ་དེ་ནི་ག་ཟུག་ག་མི་མང་ཀུན་ཡང་འདོད་དོན་མཛད་འདུག། སྐྱོད་པ་དེ་ནི་ཨ་ཅི་ན་ཐང་སྒམ་ཡུལ་ལས་མི་མང་སུ་ཚང་མ་སྐྱོད་དེ་ཁོང་ནས་དང་དེ་ན་མོལ་འདུག། སྐྱོད་པ་དེ་བོ་ཐོབ་དགོས་ཟེར་དེ་བོའང་དེ་ནི་ལ་སིར་མགྱོགས་པ་འགྲོ་ལེན་དེ་ནི་ང་ཏང་རེ་བ་ཅོན་ཡུ་ཙོགས་སེ་ལས་ངན་གུན་སྟིང་བཞིན་མ་ནི་མི་ཆ་ལ་དྭགས་སེ་ན་ལ་དྭགས་པོ་ཡང་འཇིག་རྟེན་ནི་ཀ་ཅོར་ཅེས་ངོམ་ཅེས་ཅན་ཞི་བདེ་ནང་དེ་ནི་མ་མཐུན་འབྲེལ་ཅན་ནང་འཇམ་སྙིང་རྗེ་ཅན་ནི་ལ་དྭགས་ཤིག་ད་རུང་ང་ཏང་ཨི་ཙོགས་སེ་ཧི་ལིང་ཧ་ལང་སེ་དུས་པའི་ནང་ང་ཏང་ལུས་ཤེས་སེ་རེ་བ་ཅོན་ནོག་ལེ་ཇུ། དེ་ནི་གཞན་ཨི་བོའི་ཀ་ཐག་ཆད་ཀ་ཟུག་ཤིག་ཆ་ཏོ་དེ་བོའི་ཀ་ང་ཏང་ཡང་སྟིང་ན་དེ་ནི་ང་ཏང་མི་མང་སྐུ་ནི་མདུན་ལ་མཇལ་ལེན་ནོག་ལེ་ཇུ། གལ་ཏེ་ཀ་ཟུག་ཐག་ཆད་ཅིག་ཆ་ན་དེ་ནི་ད་ང་ཏང་སྤེ་ར་ཆེན་མོ་གཉིས་པ་བོའི་ཀ་ཡོང་ན། ཀ་ཟུག་ག་ཀར་གིལ་ལི་ནང་དགོན་པ་བཞེངས་བཅུག་གཞན་དགོན་པ་བཞེངས་མ་བཅུག་ཟེར་ཁན་ནི་དོན་ས་ཆེན་མོ་ཞིག་ཡོད་པིན། འདི་ལ་ནི་བདུན་ཅག་ག་ནི་ཚང་མ་སང་བསོད་བདེ་ཅན་ནི་སྤེ་ར་ཞིག། དེ་ནི་ང་ཏང་ལ་དྭགས་ནང་པའི་ཚོགས་འདུ་ལ་དྭགས་དགོན་པ་ཚོགས་འདུ་དེ་ནི་ཀར་གིལ་ལི་ནང་ང་ཚོགས་པ་གུན་དེ་ནི་ཀ་ཟུག་ག་ KDA བརྒྱུད་དེ་དེ་ནི་ཨི་དགོན་པའི་ཀ་དེ་ནི་ཀར་གིལ་ལི་ KDA བརྒྱུད་དེ་སུ་ཚང་མས་ཐག་ཆད་སལ་ན་འགྲིག་ཟེར་ཁན་ནི་ཀ་ཟུག་ཚོགས་པ་ཞིག་ཡོད་པིན། འཐུས་མི་ལྷན་རྒྱས་དེ་ནི་ཁོང་ཚང་མ་ཚར་གཉིས་གསུམ་ཚོགས་པ་ཚོགས་ཏེ་དེ་ནི་ཏང་སྟིང་མཇུག་ཚོགས་པ་བོའི་ཀ་དེ་བོ་ཐག་ཆད་ཅིག་སལ་ཧ་ལེ། དེ་ནི་ང་ཏང་ཨི་དོན་ས་བོ་མ་ནི་སུ་ཕི་ཡ་མེད་ཁན་ཅོན་ཀ་བོའི་ཀ་ཀ་ཟུག་ག་ས་ཀྱད་རྙོག་དྲ་ཅན་ཅིག་ཡོད། དེ་བོའི་ཀ་གཞུང་ངི་ཅི་ཟེར་ཁན་ཅིག་ཡོད་ཧ་ལེ། དེ་ནི་དེ་བོ་རྩིག་ཨིན། གཞུང་ངི་ཀ་ཟུག་ཞིག་དེ་ཀ་ཨོ་ཌར་པའི་ནང་ང་བཀའ་ཁྱབ་པའི་ནང་ཡོད། དེ་བོ་མན་པ་དེ་ནི་དགོན་པའི་ཕི་ཡ་ཀུར་བ་ཐང་ངི་ཀ་ཡང་ས་ཀྱད་ཀ་ནལ་གཉིས་ཙོགས་ཤིག་སལ་ཅེས་ཨིན། དེ་བོའི་ཀ་མགྱོགས་པ་ལ་སིར་འགྲུལ་ལེན་ཟེར་ཁན་ཅིག་སྐྱོད་པ་ཡུ་ཙོགས་ཀུན་ཆ་ཅེས་པོ་ངས་བསམ་མེད་ན་མ་བསོད་བདེ་ཅན་སོང་། ཡང་ཅིག་ཅིག་མི་མང་ཀུན་ལ་དེ་བོ་ཐེ་ཚོམ་ཞིག་འདུག་ལེ། ཀར་གིལ་ལི་ LBA ཨིན་ན་ཅི་ཡ་མེད་དེ་ནོག་ཟེར་ནི། དག་ས་ང་ཏང་ཕོན་ནི་ཀ་ཅིག་ཁོང་ལ་དེ་ནི་ཀ་དེ་ནི་སྐར་མ་དགྲ་འདུལ་དེ་ནི་ཀར་གིལ་ལི་ནང་པའི་ཚོགས་འདུའི་དབུ་སྐྱོང་བོ་བཞུགས་ས་ནོག། དེ་ནི་ཁོང་ང་དྲིས་པ་དེ་ནི་ཁོང་ནང་མོལ་ལ་རག། དེ་ནི་ང་ཅག་མ་ཡིད་ཚིམས་པོ་ཨིན། ཨི་བོ་སུ་ཚང་མའི་ཐག་ཆད་ཨིན་ནོག། ཨི་བོ་ཏན་ཏན་ལ་ཡིད་ཚིམས་པོ་ཨིན་མོལ་ཏེ་དེ་ནི་ང་ཏང་ཨི་བོ་ཅིག་ཙ་པིག་མི་མང་ལ་ཉན་བཅུག་སྟན་ལེ། ཀ་ལེ་ང་ཅག་ཨི་ ལ་དྭགས་ནིའུ་ཟི་བིའུ་ཟེར་ནི་ཡིན་ན་ལེ་ན་ཇར་ནལ་ལིསྟ་གུ་རུབ་ཅིག་ཡོད་པ་ཡ་ལེ། ཡ་ལེ་ཀ་ལེ། ཨི་ཟུག་ཏེ་ཅེས་ཨིན་པ་ང་ཚེ་དབང་རིག་འཛིན་ཞུ་ཡོད་པ་ལེ། ཏེ་ནེ་ད་ཏེ་ཌི་སི་ཞན་པེ་ཀ་ཀ་ཟུག་ཞིག་མོལ་ཨིན་ཀ་ལེ། ད་ཌི་སི་ཞན་པེ་ཀ་ཏོ་ལགས་གང་པེ་ཌི་སི་ཞན་ཨིན་ནོག་ཀ་ལེ། རིན་པོ་ཆེ་འོ་ནུ་བཞུགས་སེ་ན་ཌི་སི་ཞན་མཛད་དེ་ཨིན་ནོག་ཡ་ལེ། ཀ་ས་ལེ། ཏེ་ནེ་ཌི་སི་ཞན་པེ་མ་ཁྲི་ང་ཅ་ཉམ་པོ་ཨིན་ལེ། ཏེ་ནེ་ད་ཨི་ཀར་གིལ་ལ་ཆ་ཀ་ནེ་ང་ཏང་ཌི་སི་ཞན་པེ་ཀ་ཏེ་ནེ་ངེ་ཅ་ཡིད་ཚིམས་པོ་ཨིན་ཀྱག་ད་དགོན་པེ་ཨ་ཟུག་པེ་ཀ་ལེ། ང་རི་ཐོག་ན་ཨེ་ཛ་ཨེ་པར་སོ་ནལ་ཨིན་ཡ་ལེ། ཀ་ས། བ་ཀི་ཡང་འགྲིག་མི་འགྲིག་ཁན་ཡོད་འགྲོ་ལེ། ང་ཅ་ང་ཏེ་ཟེར་མི་ཤེས་ཡ་ལེ། ཡོད་ཡོད་ཀ་ས་ཇུ་ཀ་ས་ཇུ། ང་ཏེ་ཞག་རིན་པོ་ཆེ་དབུ་བཞུགས་སེ་ན་ཁྲིག་སེ་རིན་པོ་ཆེ་ཐུགས་སྲས་རིན་པོ་ཆེ་བ་ཀུ་ལ་རང་གྲོལ་ཉི་མ་རིན་པོ་ཆེ་དགོན་ཚོགས་ནང་ཚོགས་སུ་དབུ་བཞུགས་སེ་ན་མི་ཊིང་སྐྱོད་པིན། 27 ཏ་རིག་ག་ཞག་ལེ་ཇོ་ཁང་ཡ་ལེ། ཀ་ས་ལེ། ཏེ་ན་རིན་པོ་ཆེ་ཐུགས་ཐག་བཅད་དེ་ཏེ་ན་ལ་ཚང་མ་མ་ན་ཕྱོགས་སྐྱོར་ཅོས་སེ་ཏེ་ནེ་ཏེ་ནེ་ཀ་ཨིན་ལེ་ཚང་མ། ཀ་ས་ཀ་ས་ཁྲིག་ར་ཀ་ལེ། ཏེ་ནེ་དང་སོ་ཤལ་མི་ཌི་ཡ་ཀ་ཀ་རང་མི་ཀ་ན་ཡང་མ་ན་ཡུ་མ་འགྲིག་ག་ཨིན་ནོག་ཟེར་ཁན་ཙུག་མང་པོ་འགྲུལ་དུག་པ་ལེ། ངེ་མི་ཀ་ཧ་ལེ། ཨོ་ལེ་ཀ་ས་ལེ། ཚང་མ་མ་ན་ང་ཏང་ཡང་འདི་ན་ཤིག་ཅེས་སི་ཀོ་ཤིས་ཨིན་ནོག་ལེ་གཞུང་ན། ཀ་ས་ཀ་ས་ཀ་ས་ཀ་ས། ཐུགས་རྗེ་ཆེ་ཨིན་ཏང་དེ་གསལ་པོ་ཅོ་ཅེས་པོ་ལ་ཐུགས་རྗེ་ཆེ་ཀ་ལེ། ཡ་ཇུ་ཐུགས་རྗེ་ཆེ་ཀ་ཐུགས་རྗེ་ཆེ། Thank you so much. Thank you so much, sir. Thank you, sir. ཚང་མའི་སང་གོ་མ་ད་ངས་ཡུ་ཞུ་ཅེས་ར་ཧ་ལ་ལེ། ཡིད་བཞིན་ནོར་བུ་སྐུ་མདུན་ནི་ར་ཕེབས། ཏེ་ནེ་ཁོ་ནི་ཡང་སྐྱར་མོལ་ལ་མཛད་དེ་ནོག་ཧ་ལ་ལེ། ང་ཏང་ཧ་མེ་ཤ་ང་ཏང་སྤེ་ར་ཅིག་ལོབས་དགོས་ན་ཀམ་པེ་ཤན་ནང་ཧིའུ་མེ་ནི་ཊི་ཟེར་ན་ང་ཏང་སྤྱི་ཚོགས་ལ་ལས་ཅོ་ཅེས་ཧ་ལ་ལེ། སྙིང་རྗེ་ལྕམ་སྙིང་རྗེ་ཡོད་དགོས་ཅེས་པོ་ཚང་མའི་སང་གོ་མའི་ཅ་ལག་ཞིག་ཨིན་ནོག་ཧ་ལ་ནང་པ་ཨིན་པ་ནེ་ཕར་ལ། ཏེ་ནེ་ང་ཏང་མཐུན་འབྲེལ་བོ་ཙམ་ཞིག་ལ་དྭགས་སི་མཐུན་འབྲེལ་བོ་ཁོ་ནི་བར་བར་མོལ་ལ་མཛད་དུག། ལ་དྭགས་སི་མཐུན་འབྲེལ་མ་ལྡེ་མོ་དུག་ཟེར་ཁན་ཆོས་ལུགས་མཐུན་འབྲེལ་བོ་ཏེ་ནང་ནེ་ཨོ་ལེ། ཀ་ས། ཆོས་ལུགས་མཐུན་འབྲེལ་བོ་ཏེ་ནང་ནེ་མ་ལྡེ་མོ་དུག་ཟེར་ན་ཁོ་ནི་མ་ནེ་བར་བར་མོལ་དུག་ཧ་ལ་ལེ། ད་ཏེ་བོའི་ཀ་ང་ཏང་དང་ངི་ཌི་སི་ཞན་བོའི་ཀ་ཧ་ལ་ལེ། མ་ནེ་ཨ་ཟུག་ང་ཏང་གོ་མ་ཞིག་མ་ནེ་ཨིན་ན་གསུང་ཀྱག་ཧ་ལ་ལེ། ང་ཏང་རྩིག་དགོས་ཟེར་ནང་མི་མང་སང་མ་འགྲིག་ཀྱག་ལེ་ནང་མ་འགྲིག་ཀྱག་ཀར་གིལ་ནང་མ་འགྲིག་ཀྱག་འཛིང་མོ་ཆ་ཅེས་སི་ཨ་ཟུག་ཞིག་གང་ལེབ་ཀྱག་ཧ་ལ་ལེ། ཀོན་ཀླུ་ཞན་ཞིག་ག་ཀི་འཛིང་མོ་ཏང་ཨི་ཀ་རྩིག་ཅུགས་ང་ཏི་ཨི་ཀ་མ་ཇིད་ལེ་མ་ཇིད་རྩིག་ཅུགས་ཨ་རོ་རྩིག་མ་ཅུགས་ཟེར་ཁན་ཅང་མོལས། ཏེ་ན་མང་པོ་ཞིག་ཨིན་ན་མི་མང་ལ་མང་པོ་ཞིག་ཟུག་ཞིག་ཡོད་པིན་ལེ། ཏེ་ནེ་ཨིན་ན་ཧྲོ་ཞིག་ཡོད་པིན། ཏེ་ནེ་ཀར་གིལ་པ་ཁོ་རང་ཧྲོ་ཞིག་ལེ་པ་ཁོ་རང་ཧྲོ་ཞིག་ཏེ་ནེ་ཡིད་བཞིན་ནོར་བུ་སྐུ་མདུན་ནི་ཀ་ཕེབས་པ་སང་ཡང་ངའི་བསམ་པའི་ནང་མ་ནེ་ཅ་ལག་གུན་མ་ནེ་ནོར་མལ་ཞིག་སྐྱོད་ཚར་ལ་ལེ། ཏེ་ནེ་ཏེ་ཀ་དང་ཀར་གིལ་ལེ་ཟུག་ཌི་སི་ཞན་བོ་ང་ཏང་ཚང་མའི་མང་ཆེ་ཨི་ཀ་ང་ཏང་མི་མང་སེ་ཝེལ་ཀམ་ཅོ་མཛད་དེ་དུག་ཧ་ལ་ལེ། དང་དགོན་པ་རྩིག་ཅེས་སེ་ཁོ་ནེ་ས་ཀྱད་པང་སོ་སོ་ས་ལ་མཛད་དེ་དུག། ཨ་ཀ་ཁོ་རང་ཡང་ཅི་མཛད་ད་ནང་LBA ཅི་མཛད་ད་ནང་ཡང་སྟེག་ཧོལ་ཌར་སི་གུན་ནི་ཅི་མཛད་ད་ནང་ཏེ་ཀ་ཁོ་ནེ་སྟིང་ཇིན་ཅིག་ཅི་བསམ་པ་བཏང་སེ་མཛད་ད་འགྲོ། ཏེ་ནེ་མི་མང་མང་པོ་ཡོད་ཐད་དེ་དུག་གི་ང་ཏང་ཧ་ལ་ལེ་ཨིན་ན་ཨི་ཌི་སི་ཞན་བོ་མ་ལྡེ་མོ་སྐྱོད་ཅེས་ཟེར་ན་ཨིན་ན་རིན་པོ་ཆེ་སྐུ་མདུན་མང་པོ་ཞིག་བཞུགས་ཏེ་ཡོད་ཀྱག། ཏེ་ནེ་མི་ཊིང་ཨང་བོ་ར་མཛད་དེ་དུག་ཟེར་ཁན་ཅང་མོལ་དུག། ཏེ་ནེ་ད་མི་མང་ཁ་ཅིག་ཏེ་ནང་ཁོ་ནེ་སོ་ཤལ་མི་ཌི་ཡ་ཀ་ཏེ་བོའང་མོལ་དུག། ཡུ་མ་འགྲིག་ག་ནོག་ཟེར་ཁན་ཅང་མོལ་དུག་ཧ་ལ་ལེ། ད་ཏེ་ནང་ཨིན་ནའང་ངས་ཟེར་ཅེས་རག་ལེ་མཐུན་འབྲེལ་བོ་ཀ་ཟུག་ཆུན་མང་ཆེ་ཏེ་བོ་ཞིག་ང་ཏང་ལྟ་དགོས་སོག་ཅེས་ཟེར་ན་ལ་དྭགས་པོ་ཁོ་རང་ཆུང་ཅིག་མ་ནེ་ཨིན་མ་ནོག་ལེ། ནམ་ནམ་འཛིང་མོ་ཏང་ཨིན་དུག་ཅེན་ཀར་གིལ་པ་ནང་ལེ་པ་ཟེར་ཏེ་ནམ་ནམ་འཛིང་མོ་ཏང་ཨིན་དུག་ཅེན། ཏེ་ནེ་ང་ཏང་ནང་པ་ཨིན་པ་ནེ་ཕར་ལ་ཡ་ནང་པ་ནང་ཕྱི་པ་ཨིན་ན་ཚང་མ་བཞུགས་ཏེ་ནོག། ལ་དྭགས་པོ་ཁེ་ཏེ་ན་ལ་དྭགས་པོ་ཁོ་ཚང་མ་ནེ་ཅར་བོ་ཚང་མ་ཙོགས་ཤིག་ཡང་ལེ། ཁོ་ཕྱི་པ་ཨིན་འགྲོ་ནང་པ་ཨིན་འགྲོ་ཁོ་ཏེ་བོ་རི་ལི་ཇན་ཨ་ལག་སོང་པ་སང་ཁོ་ཨ་ལག་སྤེ་ར་གི་ནོག་ལེ། ད་པར་མཐུན་འབྲེལ་ཡོང་ཅེས་པོ་ང་ཏང་འཛམ་བུ་གླིང་ངི་ནང་ཟེར་རིན་ནོག་ལེ། ལ་དྭགས་མཐུན་འབྲེལ་དྲག་པོ་ཡོད། མཐུན་འབྲེལ་དྲག་པོ་ཡོད། ད་ཨི་ཙོགས་ཅ་ལག་རེ་ཀ་ང་ཏང་འཛིང་མོ་ཏང་ཨིན་དུག་ཨིན། ཏེ་ཀ་ནེ་གཅིག་ནང་གཅིག་ཡ་ཉེས་འགལ་ཀ་ལེན་དུག་ན་མ་ནེ་མ་འགྲིག་ག་ནོག། ཏེ་ནེ་རིན་པོ་ཆེ་སྐུ་མདུན་ཧིས་ཧོ་ལི་ནེས་སྐུ་མདུན་ཁོ་རང་སྐྱོད་དེ་མོལ་ཏེ་ནོག་ཧ་ལ་ལེ། ཨི་ཙོགས་ཡོང་མི་དགོས་ཤེས་པོ་མ་ནེ་ཁག་ཅན་ཨིན་ནོག། ཨིན་ན་མཐུན་འབྲེལ་བོ་མ་ཁག་ཅན་ཨིན་ནོག། གཅིག་ནང་གཅིག་ག་ཡ་ཏོ་ཅོ་ཅེས་གཅིག་ནང་གཅིག་ཡ་བསམ་པ་བཏང་ཅེས་གཅིག་ནང་གཅིག་ཡ་སྙིང་རྗེ་སྐྱེ་ཅེས་པོ་མ་ཁག་ཅན་ཨིན་ནོག། ས་མ་རག་ཟེར་ཁན་མོ་ཁོ་ནེ་མོལ་ལེན་མཛད་དེ་ནོག། ཏེ་བ་རེ་བ་ཅོ་ཨིན་ད་ཨི་ཌི་སི་ཞན་བོའི་ཀ་ཧ་ལ་ལེ། མི་མང་ཚང་མ་སུ་ཐད་ད་འགྲོ་སུ་ཐད་དང་མེད་འགྲོ་མང་པོ་བཞུགས་སྟངས་ཡོད་འགྲོ། ད་ང་ཏང་སྙིང་ནེ་བསམ་པ་བཏང་དགོས་ཤེས་ནོག་ཧ་ལ་ལེ། ང་ཏང་ཨི་ལ་དྭགས་པོ་ལྡེ་མོ་བོར་རད་ན་ཨི་ལ་དྭགས་པོ་ཞི་བདེ་བོར་རད་ན་ཏེ་ནེ་ང་ཏང་ཀ་ཟུག་བཞུགས་དགོས་ཤེས་ཟེར་ནོག་ཟེར་ཁན་བོ་ཚང་མ་མཁྱེན་མཁྱེན་པ་ཨིན་ནོག། ཏེ་ནེ་ཏེ་ཚང་མ་ཨི་ཀ་མོལ་ཆེན་ཟེར་ཆེན་མི་རག་ག་ལེ། ཀ་ས་རིག་འཛིན་ལེ་ཇུ། ཀ་ཟུག་ང་ཏང་ལ་དྭགས་སི་ལུམ་ཁན་མཁས་པ། ཏེ་ནེ་ཕུན་ཚོགས་ལ་དྭགས་ཁྱི། ངེ་ཐུབ་ཅིག་ལུས་ས་ལ་མཛད་དུག་ལེ། ལེ་དང་ཀར་གིལ་གཅིག་གཅིག་ཨིན། ཤ་ཁྲག་རུས་པ་གཅིག་གཅིག་ཨིན་ཟེར་ཁན་ཅིག་སྐྱོད་པ་ཏན་ཏན་ལ་ཏེ་ནེ་ལེ་དང་ཀར་གིལ་བོ་ལ་དྭགས་པོ་གཅིག་གཅིག་ལུས་སེན་རྒྱ་སེན་ཏར་ཨིན་ཆེན་ཡུ་ཙོགས་སྤེ་ར་ཆུན་ཆན་ལ་ཏེ་ནེ་སྣང་མེད་མཛད་དིན་སྤྱི་ཚོགས་སི་ནང་ནམ་ཞིག་གང་ང་ཏང་ལ་ཞིག་རྒྱ་ལ་ཞིག་ཆ་ན་ཏེ་བོ་པོ་ཕུད་ཁན་ཅིག་ཡོང་ང་ནོག། ཏེ་ཙོགས་ཡང་སུ་རིག་གི་བདེན་པའི་ཧ་མ་གོའང་ཡུ་མ་འགྲིག་ག་ཨིན་ནོག་བསམ་མང་བསམ་མ་ཏོ་སུ་རིག་གི་མིང་ནང་ཡང་ཏེ་ནང་ང་ཏེ་ནེ་ཙ་པིག་ཅིག་ བཀོད་ཀ་ཁྱོང་ཅེས་སི་ཡང་ཕྱག་ལས་མཛད་མཁན་ནང་ཀ་ཟུག་སྤྱི་ཚོགས་ཤིག་ཡིན་ནང་ང་ཏང་ཡོང་ང་ནོག། སྐྱོད་པ་ཏེ་ཀུན་ནི་ཀ་ནང་སྟག་མི་མཛད་ལ་དྭགས་པའི་དབུ་སྐྱོང་ཚང་མས་ལེ་དང་ཀར་གིལ་ལེ་དབུ་སྐྱོང་ཚང་མས་ཏེ་ནེ་ལ་དྭགས་པོ་མ་རྒན་ལ་འི་ཙོགས་སྐྱིད་པོ་ཞིག་ནང་མཉམ་པོ་ཁྱེར་ཅེས་སི་ང་ཏང་རེ་བ་ཅོན། ཏེ་ནེ་ཏེ་བོ་ནང་མཉམ་པོ་ངའི་བསམ་མ་རག་ལེ་ His Holiness the 14th Dalai Lama རྒྱལ་བ་རིན་པོ་ཆེ་མཆོག་ཏེ་ནེ་ཁོང་མ་ཧྲན་ཏེ་ངའི་བསམ་མེད་ན་ལེ་ནང་ཀར་གིལ་གཉིས་ཀ་འི་དགོན་པའི་དོན་ས་བོ་སེལ་ཐབས་སོང་སེ་ནང་ཏེ་ནེ་འི་བོ་སན་ཏེ་ཡོད་ན་ཏེ་ནེ་ཁོང་མ་ཧྲན་ཏེ་ཐུགས་ཐད་དེ་ཡོད་དོ་བསམ་མ་རག། ཅི་ཟེར་ན་དང་ཙམ་ཞིག་ང་ཏང་ཟླ་གཅིག་ན་ཕེད་ཅིག་ཙོགས་ཤིག་བཞུགས། ཏེ་ན་དག་ས་ཉེ་ཞའི་མོལ་མཁན་ཙོགས་ལ་ཆོས་ལུགས་མཐུན་འབྲེལ་བོར་ཏེ་ནེ་བྱམས་དང་སྙིང་རྗེ་བོར་ཟེར་ང་ཏང་ལ་དྭགས་པ་ཀུན་ལ་བཀའ་སློབ་སལ་ཏེ་ནེ་ཏེ་བོ་ཏན་ཏན་ལ་ཏེ་ནེ་འི་ཙོགས་ཐག་ཆད་ཅིག་ཆ་ན་ཏེ་ནེ་བདེན་པ་རང་ཏེ་ནེ་ང་ཏང་ཁོང་བཀའ་སློབ་པའི་ཀ་རྩི་མཁན་ཙོགས་ཤིག་གྱུར་ཅེས་རག་ལེ། རིག་འཛིན་ལེ་ཏེ་ནེ་ཉེ་རང་འི་བོའི་ཀ་ཐུད་དེ་འི་ཐག་ཆད་པའི་ཀ་ཉེ་རང་ཀ་ཟུག་ཞིག་མོལ་ལེན་ཆོག། ཀ་ས་ཀ་ལེ་ཏེ་ནེ་ག་ཟུག་གུ་དང་ཐག་ཆད་ལ་དྭགས་ནང་པའི་ཚོགས་འདུ་ལ་དྭགས་དགོན་པ་ཚོགས་འདུ་ཏེ་ན་ཙོགས་ལ་ཀར་གིལ་ཌེ་མོ་ཀྲེ་ཊིག་ཨེ་ལ་ཡན་སི་ཏེ་ནེ་ང་ཏང་འཐུས་མི་ཀུན་ཚང་མ་འཛོམས་ཏེ་ག་ཟུག་ཐག་ཆད་ཅིག་སལ། ཏེ་བོ་ཁྱེད་རང་ལགས་པ་གང་མེ་ཕན་ཐོགས་སི་ཕི་ཡ་ཨིན་ནོག་བསམ་མ་རག། ཡང་འི་བོ་ལ་ཏེ་ནེ་ཚང་མས་མང་ཆེ་ཏེ་ནེ་དགའ་བསུ་ཞུ་ཡང་ཞུས་ཏེ་ནོག་བསམ་མ་རག། ཏེ་ནེ་དགའ་བསུ་ཏེ་ནེ་མ་ཞུ་མཁན་ཡོད་ན་ཏེ་ནེ་མང་ཆེ་ཏེ་ནེ་སུ་ཚང་མ་ང་ཏང་ཌེ་མོ་ཀྲེ་སི་ནང་ཏེ་ནེ་མང་གཙོ་རིང་ལུགས་སི་ནང་སུ་ཚང་མའི་བསམ་ཚུལ་སོ་སོ་ཡོང་སྲིད་ཅ་ཟེར་ནོག། ཡང་སུ་ཚང་མ་ཐད་དེ་ཏེ་ནེ་ཀ་ཟུག་ཐག་ཆད་ཅིག་ནང་ནེ་ན་མེ་ནོག། ཏེ་ནེ་ང་ཏང་མེ་ཇོ་རི་ཊི་སེ་ཐག་ཆད་ལེན་ན་ལེན་ཏེ་ནེ་ང་ཏང་འི་ཐག་ཆད་པོ་བདེན་པའི་ནང་ཏེ་ནེ་མ་དོན་དག་ཅན་ཅིག་གྱུར་ར་ནོག་བསམ་སེ་བསམ་མ་རག་ཀ་ལེ་ཡ་ལེ། ཨང་མོ་ལེ་ཏེ་ཞིག་དྲིན་པ་ལེ། ངེ་ཏུབ་ང་ཏང་ ONGC ཏེ་ནེ་ང་ཏང་སྤུ་གའི་ནང་ང་ཀ་བོའི་ཀ་ཆུ་ཚན་ཡོད་ཧ་ལེ། ཏེ་བོའི་ཀ་ཌྲི་ལིང་ཅོན་ཡོད་ཀྱག། ཐི་ལ་ཏེ་ནེ་འགྲུན་ཡོད་ཀྱག། ཀ་བོའི་ཀ་ཏེ་ནེ་གོ་མ་སྟག་ཆ་ཏེ་ཚུ་ལ་པའི་ལོཊ་པྲོ་ཇེཀ་ཞུན་ཅིག་དང་ཏེ་ནེ་ང་ཏང་བིཇ་ལི་ཕིང་ཅེས་གློག་བཀོད་ཕིང་ཅེས་སེ་ཏེ་ནེ་འཆར་གཞི་ཅིག་ག་ཕྱག་ལས་འགྲུལ་ལེན་ཡོད་ཀྱག། ཏེ་ནེ་ཏེ་ན་ཡང་འགྲིག་ཏོག་མ་འགྲིག་ཏོག་ཟེར་ཀ་ནེ་དོན་ས་མང་པོ་བིངས་པིན། ཡང་ཁོང་ནང་སྟིང་ན་ཁོང་རང་ངི་ཕྱོགས་ན་ང་ཞ་ཨི་ཟུག་ཨི་ཟུག་རིགས་སོང་གཞན་འགྲིག་ཏེ་ཨིན་མིན་ཟེར་ཙོགས་རིགས་མོལས་པིན། ཏེ་བོའི་ཀ་ཙ་པིག་ཅིག་འགྲེལ་པ་རྒྱབ་ཙ། ཏེ་ནེ་འི་བོ་ཧ་ལ་ལེ་སོ་ཤལ་མི་ཌི་ཡ་ཀ་མང་པོ་ཞིག་འགྲུལ་ཡོད་མ་འགྲིག་ག་ནོག། ཏེ་ནེ་ང་ཏང་ཨིན་ན་ཕློ་ར་ནང་ཕོ་ན་ཀ་ན་ཧ་ལ་ལེ་ང་ཏང་ཨ་ན་བུ་ག་མང་པོ་ང་ཏང་ཨིན་ན་འོ་ཟུག་གོ་གུན་ཌིས་ཊརབ་ཆ་དུག་ཟེར་ཁན་ཅིག་བརཌས་ཀ་ལབ་པའི་ཕྱོགས་ནེ་ཀམ་པླེན་ཅིག་ལེབས། ཏེ་ནེ་ཡང་ཨེགས་པར་ཊ་ཁ་ཅིག་ཨིན་ན་མོལ་ལ་མཛད་དུག་ཧ་ལ་ཨིན་ཝའི་རོན་མེན་ཊ་ལིསཊ་ཡང་ཁོང་ནང་བཞུགས་ཏེ་དུག། ཁོང་ནེ་མང་པོ་ཞིག་ཨིན་ན་དྲི་བ་སལ་ལ་མཛད་དེ་དུག་པིན། ཏེ་ནེ་ཏེ་མ་སང་ཁོང་ནེ་ཅེ་ནལ་ཧ་ལ་ལེ་ནིའུས་པེ་པར་ཕོརཊ་ནའིཊ་ལི་མེག་ཟིན་ཅིག་ན་ཨིན་ཝའི་རོན་མེན་ཊ་ལིསཊ་ཞིག་སྐྱོད་དེ་དུག་པིན། ཁོང་ནེ་ཨི་ཀ་དྲི་བ་མཛད་དེ་དུག་ཡོད་མ་འགྲིག་ག་ནོག། ཨིན་ན་ཆུ་གུན་ན་ཁོང་ན་པྲོ་པར་ཌིས་ཅཱརཇ་ཊུ་ཀ་བོ་ཆུ་ཕིངས་ཏེ་ཏེ་ཟུག་པོ་ཆ་ས་མི་རུག། ཏེ་ནེ་ཏེ་ཆུ་བོ་འོ་ཏེ་བཙོག་པོ་བོ་ཡང་ཨ་ན་གཙང་པོ་བཙོག་པོ་ཅོ་དུག་ཟེར་ཁན་ཅིག་ཁོང་ནེ་དྲི་བ་མཛད་དེ་དུག་པིན། ཏེ་ནེ་ཀ་ཏེ་ནེ་ ONGC ནེ་ཁོ་རང་སྐྱོད་དེ་དུག། ཏེ་ནེ་ཨེགས་པར་ཊ་ཁ་ཅིག་ཡང་སྐྱོད་ད་མཛད་དེ་དུག་པིན། ཏེ་ནེ་ང་ཏེ་ཡང་ཨི་ཀ་ནེ་ཨེགས་པར་ཊ་ཇི་ཨོ་ཐར་མལ་ཨེགས་པར་ཊ་ཞུགས་ཏེ་ཁོང་ཡང་ཏེ་ན་ཐུགས་ས་མཛད་དེ་དུག་པིན། ཏེ་ན་ཁོང་ནེ་ཏེ་ན་མོལ་དུག་ལེ། ཏེ་ན་འི་བོ་པའི་ལོཊ་པྲོ་ཇེཀ་ཅིག་ཨིན་པ་སང་ཨིན་ན་ཁོང་ནེ་ཟུག་ཤིག་ན་ཊྲ་ཡལ་ཏང་ཅིག་པོ་ཁོང་ལ་ལའིཊ་ཅིག་སོང་མོལ་དུག། ཏེ་ན་འི་སྐད་ངན་པོ་ཏེ་ནེ་ན་སོང་ཟེར་ཁན་ཅིག་མོལ་དུག་པིན་ཧ་ལ་ལེ། ཏེ་ན་ཨིན་ན་ཕྱག་ལས་པོ་ཏེ་ནེ་ཁོང་ནེ་ཨེགས་པར་ཊ་ཏེ་བང་མོལ་དུག་ལེ། འི་ཇི་ཨོ་ཐར་མལ་བོ་ཁེ་ན་མ་ཕན་ཐོགས་ཤིག་ནོག་ལ་དྭགས་སི་ཕི་ཡ་ཧ་ལ་ལེ། ཏེ་ནེ་ཏེ་བས་ན་དགག་སྐྱིལ་མ་ཁྱོང་ཟེར་ཁན་ཅིག་ཁོང་ནེ་རི་ཀུ་ཨེསཊ་ཅོ་མཛད། ཏེ་ནེ་ཏེ་མ་སང་ཁོང་ནེ་ཏེ་བང་ཞུས། ཏེ་ནེ་ང་ཏང་ཨི་པྲེ་རེས་བང་མང་པོ་ཡོད་དེ་ནོག་ལེ། ཏེ་ན་ཁོང་ན་དྲི་བ་མང་པོ་ང་ཏི་ཏང་སྐྱག་ཧ་ལ་ལེ། ཏེ་ནེ་ཏེ་ན་ཁོང་ནེ་ཡང་སྐྱར་ཨིན་ན་འི་ཙོགས་ཡོང་ཅེས་མ་ན་ལེ། ད་དག་ས་ཁོང་ན་ཟུག་ཤིག་ཙ་པིག་སོང་ཀྱག། ནོར་འཁྲུལ་རིགས་སོགས་རིགས་སོང་ཀྱག། ཏེ་ནེ་འི་ཙོགས་ནོར་འཁྲུལ་ཡང་སྟིང་ཞིན་མི་ཅོ་ཅེས་མི་ཅོ་ཟེར་ཁན་ཅིག་ཁོང་ནེ་མོལ་ས་ལ་ལེ། ཀ་ན་ཁོང་ནེ་མང་པོ་ཨིན་བ་ཟུག་ཨེགས་པར་ཊ་ནང་བོ་ཏེ་ཡང་ཨེགས་པར་ཊ་ང་ནེ་སྐྱོད་ད་མཛད་དེ་དུག་པིན། ཏེ་ནེ་ཇི་ཨོ་ཐར་མལ་བོ་གོ་མ་ཞིག་ཅོས་ཏེ་མན་ཟེར་ཁན་ཅིག་མོལ་ཏེ་དུག་པིན། ཏེ་ནེ་ཇ་ག་ཁ་ཅིག་ཡ་ཁོང་ནེ་ཅོ་མཛད་དེ་དུག། ཏེ་ནེ་ཇི་ཨོ་ཐར་མལ་བོ་ལ་དྭགས་སི་མི་ཡ་མ་ཕན་ཅེས་ནོག། ཏེ་ནེ་མང་ཆེ་ཁོང་ནེ་ཏེ་བང་མོལ་ལ་མཛད་དུག། ཏེ་ནེ་ང་ཏང་དག་ས་གཞུང་ང་ལས་མེད་ཀྱག་ཧ་ལ་ལེ། དག་ས་ང་ཏང་མ་གཞོན་ནུ་མང་པོ་ཞིག་ལས་མེད་དེ་བཞུགས་ཏེ་ནོག། ཏེ་ན་ཁོང་ནེ་ཏེ་བང་མོལ་ལ་མཛད་དུག། འི་ཀ་གཞོན་ནུ་ན་ངའི་ལས་མང་པོ་ཏང་ཅེན་འི་པྲོ་ཇེཀ་པོ་གྲུབ་པ་ཅིག་པོ་ཟེར་ཁན་ཅིག་མོལ་དུག་ལེ། ད་ཏེ་ནེ་ང་ཏེའོ་སོང་པ་སང་ད་སྟིང་ཞིན་ནེ་ཙོགས་ནོར་འཁྲུལ་མི་ཆ་ཅེས་ལ་ཁོང་ནེ་འི་པྲེ་སི་ཀོན་ཕ་རེན་སི་པོ་མཛད་ཧ་ལ་ལེ། ཏེ་ན་ང་ཏང་ ADC ཡང་ཐུགས་ས་མཛད་དེ་ཡོད་པིན། ཏེ་ན་ཡང་ཨིན་ཅར་གུན་ནང་ལ་དྭགས་སི་ཧ་ལ་ལེ་ཨིན་ཅར་གུན་ཐུགས་ས་མཛད་དེ་ཡོད་པིན། ཏེ་ནེ་ཏེ་ན་རེ་བ་ཅོན་ལེ། ནམ་ཞིག་གི་ཙོགས་ང་ཏང་ལ་དྭགས་སི་ན་པྲོ་ཇེཀ་ཅིག་ཅོ་མཛད་ང་ཏང་ནང་མེད་ཅོ་གོ་ཤེས་མ་ནོག་ཧ་ལ་ལེ། དག་ས་ཁོང་ནེ་དག་ས་བརཌས་ཀ་ལབ་བཞུགས་སེ་འགྲོ་ཁོང་ལ་པ་ཏ་ཡོད་འགྲོ་ཨིན་ན་ཅི་ཆ་ཅི་ཆ་མེད། ཏེ་ནེ་ཨིན་ཝའི་རོན་མེན་ཊ་ལིསཊ་སང་བཞུགས་སེ་ཡོད་འགྲོ། ཡང་ཇ་ག་ཡང་ཅི་ཏོང་ཅོ་མཛད་ཅེས་ཨིན་ནོག། ད་UT ཨིན་པ་ནེ་ཕར་ལ་ཡང་མི་འདྲ་མི་འདྲ་ཅོ་མཛད་ཅེས་ཨིན་ནོག། ཅོ་མཛད་དང་མཛད་ད་འགྲོ། ཏེ་ན་ང་ ཏང་ངི་ལ་དྭགས་པ་གུན་ཧ་ལ་ལེ་ཀ་བོ་ཁོང་ལ་ཤེས་སད་ཀ་བོ་ཨེགས་པར་ཊི་ནི་ཅ་ལག་ན་མ་ཏེ་ན་ཐེ་གཏོགས་ཏང་མཛད་དགོས་ཤེས་པོ་མ་ཟ་རུ་རི་ཞིག་འདུག་ལེ། ཅི་ཟེར་ན་ཐོ་རེ་ཨའོ་གྲུབ་ཏེ་ན་ཡུ་མ་གྲུབ་ཏོག་ཟེར་ན་ཏོ་སྤེ་ར་ཞིག་མ་ནོག་ཧ་ལ་ལེ། དག་ས་ང་ཏང་ཙམ་ཞིག་ཅི་པྲོ་ཇེཀ་ཅིག་ན་ང་ཏང་ར་ལ་དྭགས་པ་གུན་ཏེ་ན་སྐྱོད་དེ་ཐེ་གཏོགས་ཏང་སྟེ་ཨིན་ནོ་མ་ནོ་ང་ཏི་ལ་དྭགས་པ་ཕན་ཅེས་ཨིན་ནོ་མ་ནོ་ཟེར་ཁན་བོ་ལྟ་དགོས་ཤེས་པོ་མ་ཁག་ཅན་ཅིག་འདུག་སམ་མ་རག་ལེ། ཏེ་ནེ་ཏེ་ཙོགས་ལ་ད་རྒྱ་གར་ནེ་ཡོངས་ཏེ་ཡུ་ཁྲིག་མ་ནོག་ཡང་རྒྱ་གར་པེག་སྐྱོད་དེ་ཡུ་ཁྲིག་ཨིན་ནོག་ཟེར་ན་ང་ཏང་ར་ཧན་ཏང་ཅིག་ཙོགས་ཤིག་ཆ་ཅེས་ཤིག་མ་ནེ་ཅང་འདུག་མི་རུག་ག་ལེ། ཀ་ས་ནེ་རིག་འཛིན་ལེ་ཇུ་ཏན་ཏན་མོལས་ཏེ་ནེ་ལ་དྭགས་པོ་དག་ས་ཡུ་ནི་ཡན་ཊེ་རི་ཊོ་རི་སོ་མ་ཞིག་གྱུར་པ་ཨི་བོའི་ཀ་འཆར་གཞི་མ་ནེ་ཆེན་མོ་མང་པོ་ལེབ་བ་ཏིག་འདུག། ཏེ་ནེ་ཡང་ཕྱོགས་གཅིག་ན་ང་ཏང་ལ་དྭགས་སི་ས་ཆ་བོ་ཏེ་ནེ་མ་ཁྲོལ་མོ་ཞིག་ཨིན་ཞུ་བ་ནོག། ང་ཏང་ཕྲེ་ཇའིལ་ཨི་ཀོ་ལོ་ཇི་ཞིག་ཨིན་ཞུ་བ་ནོག། ལ་དྭགས་སི་ཏེ་ནེ་ང་ཏང་ཁོར་ཡུག་པོ་ཁྲོལ་མོ་ཞིག་ཨིན། ཨི་བོའི་ཀ་ཅི་ཚང་མ་ཅོས་ཏང་ནང་ཐག་ཆ་མེད། ཏེ་ཕི་ང་ཏང་རྩ་ཁྲིམས་སི་སྲུང་སྐྱོབ་ཅང་དགོས་སོག་མོལ་ལ་ནོག། ད་རྩ་ཁྲིམས་སི་སྲུང་སྐྱོབ་པོ་ནམ་ལེབ་ཨིན། ཏེ་ཏེ་ཡུ་ཙོགས་ཀུན་ཆེན་ཆ་ན་ཀ་བོ་ན་མ་འགྲིག་པ་རིག་མ་ཆེན་མོ་རིག་ཆ་ན་ཏེ་ནེ་སྟིང་ནེ་ཅང་ཅོ་སྟབས་མེད་ཁན་ཆ་ན་ཏེ་ནེ་ཅིག་ད་ཡུ་ཙོགས་སི་འཆར་གཞི་ཀུན་འགོ་འཛུགས་ཆ་སང་གོ་མ་རང་ཏེ་ནེ་མ་བརྟན་པོ་ཡོང་དགོས་ཤེས་ཨིན་ཏེ་འདུག། ཀ་ཟུག་ག་ཏེ་ནེ་ཆེད་དོན་ནི་ཡིག་ཆ་ཀུན་ཡང་ཏེ་བོ་ན་ཡང་པོ་གསར་ཤོག་པ་ཀུན་ན་ཏེ་ནེ་པར་པར་ཐུག་སྟེ་ང་ཞི་ཡུ་ཅོན་ཡོད་ཟེར་རེ་མི་མང་སི་དུན་ལ་ཁྱོང་དགོས་ཤེས་སང་ཁག་ཅན་ཨིན་ཏིག་འདུག་སམ་མ་རག་ལེ། སྐྱོད་པ་ཏེ་ནེ་ཨི་བོ་དང་བོ་རྐྱེན་ངན་གྲོགས་འཆར་ཞུ་སེ་ང་ཏང་བླེ་སིང་ཨིན་ཌིས་གའིཛ་ཞུ་ཅེས་མ་ནེ་སྐྱོད་པ་ཏེ་བོ་ཙོགས་ཤིག་སྐྱོད་ཨིན། ཡང་ཨི་བོའི་ཀ་ཏེ་ནེ་ཨི་འཆར་གཞི་ཡང་འདུག་ལ་ཏོ་ཡང་ཏེ་ནེ་ཁོར་ཡུག་ཡང་མི་གནོད་ཅེས་སི་ང་ཏང་རེ་བ་ཅོན་ཞུ། ཏེ་ནེ་སྟིང་མཇུག་པའི་ཀ་ང་ཏང་དེ་རིང་UCI MTB Eliminator World Cup ཟེར་ཁན་ནི་ཏེ་ནེ་སའི་ཀལ་ལི་འགྲན་བསྡུར་མ་ཆེན་མོ་ཞིག་ལ་དྭགས་པུ་ལིས་ནང་ཏེ་ནེ་ཡང་ཚོགས་པ་མང་པོ་ཞིག་གི་ཏེ་ནེ་གྲ་སྒྲིག་གི་ཀ་མཛད་དེ་ཡོད་པིན། ལེ་ན་ཀ་བོ་དང་པོ་རང་སོང་ཟིན་པིན། ཏེ་ནེ་ཏེ་ཐོག་གི་ཀ་ཏེ་ནེ་ཡང་གྲ་སྒྲིག་ཀུན་ནང་ཏེ་ཀུན་ནི་ཐོག་གི་ཀ་ཏེ་ནེ་ངེ་རང་ཀུག་ཤི་མོལ་ན། ད་གོ་མ་རང་ཨིན་པ་ཧ་ལ་ལེ་ཨོ་ལིམ་པིག་ཤིག་ཟེར་ཏེ་ལ་དྭགས་པུ་ལིས་སི་གོ་མེག་ཅོ་མཛད་དེ་ནོག། ཏེ་ནེ་ཨི་བོ་མ་ཨི་ཟུག་ལྡེ་མིག་སྐྱོད་ད་མཛད་དེ་ནོག། ཅི་ཟེར་ན་ང་ཏང་ཨི་ཀ་ཕྲུ་གུ་མང་པོ་དག་ས་སའི་ཀལ་ཉོས་ཏེ་པྲེག་ཊིས་མང་པོ་ཅོ་མཛད་འདུག། ཕྲུ་གུ་མན་པ་ཕྱི་མི་ཡང་མང་པོ་ཧ་ལ་ལེ་མང་པོ་པྲེག་ཊིས་ཅོ་མཛད་དེ་འདུག། ཏེ་སང་སྔུན་ལ་ང་ཏང་སའི་ཀལ་སྔུན་ཨིན་ན་གཅིག་པོ་མན་པ་སང་མང་པོ་ཨི་ཝེན་ཊ་སའི་ཀལ་ལི་འགྲུལ་ལ་ཐ་ལ་ལེ་ནེ་མཁར་གདོང་ལ་སྐྱོད་ཅེས་ཤིག་ཡ་པུ་ར་ཀ་ནེ་ཀ་རུ་སྐྱོད་ཅེས་ཤིག་ལ་དྭགས་སྒང་པོ་སྐྱོད་ཅེས་ཨིན་ན་འཆར་གཞི་ཞིག་སྔུན་ནེ་ཕར་ལ་འགྲུལ་ལ་ད་ཨི་ཙོགས་རིག་ཆ་གཅིག་པོ་ང་ཏི་ཕྲུ་གུ་ན་མ་སྤོབས་པ་སྐྱེ་ཅེས། ཏེ་ཀ་ང་ཏང་ཨ་ཟུག་ཨེཌ་ཝན་ཊེཇ་པོ་ཁྱེར་ཏེ་ན་ཧའི་ཨལ་ཊི་ཊུཌ་སོང་པ་སང་ང་ཏི་ལངས་ཀུན་སི་ཊོང་ཡོང་ནོག་ཟེར་འདུག་ཧ་ལ་ལེ། ད་ཨི་ཙོགས་དག་ས་ཨིན་ཊར་ནེ་ཤ་ནལ་རའི་ཌར་ངུན་ནི་ཀ་སྐྱོད་དེ་ནོག་ཧ་ལ་ལེ། ད་ཁོ་ནི་ཀ་ཨིན་ཊར་ཨེག་ཤན་ཆ་གཅིག་པོ་ངའི་སམ་མ་རག་མ་སྤོབས་པ་ཞིག་སྐྱེ་ནོག་སམ་མ་རག་ལེ། ད་གོ་མ་རང་ཨིན་པ་ཆ་ང་ཆུང་ངུན་ཏེམ་ཞིག་ཨ་ཟུག་ཆ་འགྲིག་མི་འགྲིག་པ་ཆ་འགྲིག་མི་འགྲིག་པ་ཆ་འགྲོ་སྟིང་བཞིན་ཅིག་ང་ཏི་མ་རེ་བ་ཅོན་ཧ་ལ་ལེ་སང་མ་ཏྲག་ག་ཆེན་ཏེ་ནེ་ཏེ་རེ་བ་ཏེ་བང་རག་ལེ་ང་ཏང་ལ་དྭགས་སི་ཕྲུ་གུ་གུན་ཐེ་ཅེས་པོ་ཏེ་ནང་ཁག་ཅན་འདུག་ཡ་ལེ། ད་དག་ས་ང་ཏི་མོལ་ལ་ནོག་ཕྲུ་གུ་གུན་མ་ནེ་ལས་མི་འདྲ་མི་འདྲ་ཅོ་འདུག། ཏེ་ལས་ཌྲག་སི་ན་འདུག་ཡ་ཕ་ལན་ལས་རྒྱལ་ལ་ཅོ་མུག་ཟེར་ཁན་མོལ་འདུག། ད་ཨི་ཙོགས་གུན་ང་ཏང་ཁྱོང་ང་མཛད་ད་ན་ཏེ་ནེ་མ་སྤོབས་པ་སྐྱེས་པ་ཨི་ནང་ཁོ་ནེ་མ་པར་ཊི་སི་པེཊ་ཅོ་ཅེས་སི་ནོག་ཨི་ནང་ཐུ་ཤེས་སི་ནོག་ཧ་ལ་ལེ། ཏེ་མ་ལྡེ་མོ་འཆར་གཞི་ཞིག་འདུག། སྟིང་བཞིན་ང་ཏི་ཏེ་བང་རེ་བ་ཅོན་ཡུ་ནི་ཡན་UT ཨེཌ་མི་ནིས་ཊྲེ་ཤན་ནེ་ཀ་ནེ་ཨི་ཙོགས་མ་རིག་ཨེག་ཊི་བི་ཊིས་རིག་ཁྱོང་ན་ང་ཏི་གཞོན་ནུ་གུན་ནི་ན་ཐུས་ཏེ་ན་སྤོབས་པ་སྐྱེས་ཏེ་མ་རིག་ཨིན་ན་རྒྱ་ཤེས་སི་ནོག། ཏེ་ནེ་མ་རིག་ང་ཏང་ཧ་ལ་ལེ་ཨིན་ན་རོ་མན་པ་སང་ང་ཏང་ལ་དྭགས་ནེ་ཕི་ལོ་ལ་དྭགས་ནེ་ཅི་ལེ་ང་ཏི་ཁོ་རང་ཀན་ཊྲི་ནེ་ཕི་ལོ་སོང་སྟེ་ང་ཏང་རི་པྲེ་ཟེནཊ་ཅོ་ན་ཏེ་སང་སྐྱིད་པོ་ཅི་ཡོད་ཀ་ས་ཀ་ཟོ་ང་ཏང་ཨའིས་ཧོ་ཀི་ནང་ཏེ་ནེ་གངས་སེར་ས་ལིང་སེ་ནང་ང་ཏི་མཛད་དེ་ནོག། རྒྱ་གར་བོ་ཏེ་ནེ་རི་པྲེ་ཟེནཊ་མཛད་དེ་ནོག། འཛམ་གླིང་ཡུལ་ད་ནེ་ཀ་འོང་ལེ་ཇུ། ཏེ་ནེ་ངེ་རང་མོལ་མོལ་ལ་ཏེ་ནེ་དག་ས་གཞོན་ནུ་གུན་ནེ་ན་ཏེ་ཟུག་ཤུགས་ཤིག་ཡོད་ཀྱག། ཏེ་ནང་དར་མ་ནེ་ཊི་ནེ་ཇར་ཟེར་ར་ཙོགས་གུན་ནེ་ན་ཀ་བོ་ཤུགས་པོ་ལྡེ་མ་བཀོལ་མ་ཉན་ན་མགོ་ལོག་ཆ་ཉན་ན་ཀྱག། ཁོང་ཆུ་ཀ་ཟུག་ང་ཏང་པོ་རོག་པ་ར་ཡོང་ན་གལ་ཏེ་ཡུ་ར་ཅོས་སེ་ལྡལ་དོ་ཁྱེར་ན་ཏེ་ནེ་ས་ཀྱད་སྔོན་པོ་ཅོ་ཉན་ན་ཀྱག། མན་ན་ཏེ་ནེ་ཆུ་ཀ་ན་ཀ་ལ་བཞུགས་སེ་གནོད་སྐྱལ་ལ་ཀྱག། སྐྱོད་པ་ང་ཏང་ཡུ་ལྡེ་མོ་ཅོས་སེ་པོ་ཟི་ཊིབ་ལི་ཅེ་ནལ་ལའིཛ་ཅོ་ན་ཞུ་ཅེས་མ་ན་ཏེ་ཁོང་ཤུགས་པོ་ཚང་མ་མ་ལྡེ་མིག་ནེ་ཡང་པོ་བཀོལ་ཉན་ན་ཏེ་ནེ་མ་ཁྲན་ཏེ་འཇིག་རྟེན་ནེ་ནང་ཡང་རྩལ་པ་མིང་ཅན་ཡང་འགྱུར་ར་ཏོ་མ་ཚད་པའི་ཏེ་ནེ་ལ་དྭགས་སི་ནང་ཏེ་ནེ་ང་ཏང་ཨི་སའི་ཀལ་ཧྲུལ་ཅེས་ན་ཏེ་ཟུག་གུན་གཞོན་ནུ་གུན་ནི་ན་མ་ན་མ་སྤོབས་པ་ཡོང་ཏོ་དང་དེ་རིང་དུས་པ་ཀ་བོ་ང་ཏང་ཁམས་བདེ་ཐོག་ནེ་ཁོར་ཡུག་ཐོག་ནེ་ཅི་ཚང་མའི་ཐོག་ནེ་མ་ཁག་ཅན་ཨིན་ཇོ་ནོག། ཏེ་ནེ་ཏེ་བོའི་ཀ་ངས་ཅིག་ཅིག་ཏེ་བོ་སམ་མ་རག་ལེ། སའི་ཀལ་ཧྲུལ་ཅེས་ན་ཏེ་ཚང་མའི་ཀ་མ་མང་པོ་མོལ་ལད་པིན། ཀ་ཟོ་སྐུ་ཞབས་ཌོག་ཊར་ཟླ་བ་གུན་ནི་ཁོང་རང་ཏེ་ནེ་གཟིམ་ཁང་ན་ཏེ་ནེ་ལས་ཁུངས་བཙུགས་པ་ཧྲུལ་ཅེས་སི་འཆར་གཞི་རེ་ཡང་མཛད་དེ་ཡོད་པིན། སྐྱོད་པ་ཡོད་པིན་པ་ད་ཨིན་ན་ང་ཏང་སྐལ་ལས་པོ་ཅི་འདུག་ཡ་ལེ། དག་ས་རྒྱ་ལམ་ཁ་ཅིག་ཏེ་བོ་འདུག། ཀ་བོའེ་ཀ་ནེ་མིའང་འགྲུལ་དུག། བ་ལང་ངང་འགྲུལ་དུག། ཏེ་ནེ་སའི་ཀལ་འགྲུལ་ནའང་འགྲུལ་ལ་ནོག། ཏེ་ནེ་མོ་ཊར་འཁོར་ལོའང་འགྲུལ་པ་མ་དཀགས་པོ་ཞིག་ཡང་དུག་ཧ་ལེ། སྐྱོད་པ་མ་འོངས་སི་ཏུས་སི་ནང་ང་ཏང་མི་འགྲུལ་སའི་ཕུཊ་པཱཐ་ནང་སའི་ཀལ་ལི་ཊེག་ནང་ཏེ་གུན་མ་རྡེ་མོ་པྲོ་པར་ཡོང་གོ་ཤེས། ང་ཏང་དག་ས་ཨིན་ན་ལེ་ཀ་རུ་གཟིགས་ནང་འགྲིག་ཏེ་ནོག་ལེ། ཀ་བོ་གུན་ནི་ཀ་ཀ་ཟུག་རྐྱེན་ངན་ཆེན་མོ་རིགས་ཆ་སྲིད་ཅེས་དུག། ཅི་ཟེར་ན་ང་ཏི་རོཌ་གུན་རྡེ་མོ་མེད་ཁན་ནི་བཞག་སྟེ། ཏེ་ནེ་འཇིག་རྟེན་ནི་ཡུལ་གུན་ནི་ན་དེ་རིང་འཇར་མ་ནི་པ་རྐྱང་ཀ་བིང་མ་བིང་ས་ལེ། ང་ཏང་སྤེར་ན་ཨང་དང་པོ་གཉིས་པ་ཟེར་ར་ཙོགས་འཇར་མ་ནི་པ་གུན་བིང་ང་ན་ཏེ་ནེ་འཇར་མ་ནི་ཙོགས་གུན་ནི་ན་སའི་ཀལ་ཊེག་ཡོད་ཀྱག་ལེ། ཇ་ག་ཇ་ག་ཁོང་ན་ཧྲུལ་ཉན་ཡོད་ཀྱག། ང་ཏང་ད་ཀ་རུ་ཧྲུལ་ལེ་ཨིན་ན་ཊག་ཅིག་ཡོངས་སེ་སྐོར་རེ་ཕང་མི་ཏང་ཧེ་ཟེར་ར་ཙོགས་ཏེ་ཙོགས་མང་པོ་མི་འགྲུལ་ས་ཁོ་རང་མེད་ཟེར་ར་ཙོགས་ལ། ཏེའོ་སྐལ་ལ་ཞིག་ང་མཐོང་དུག། ཏེ་ནེ་མ་འོངས་པའི་ཏུས་སི་ན་ཏེ་ནེ་ཏེའོ་སེལ་ཅེས་སི་ཕི་ཡ་ཕྱག་ལས་མཛད་དེ་ཏུ་ཏེ་ནེ་རིག་འཛིན་ལེ་ཏེ་ནེ་སྟིང་མཇུག་པ་ཡང་ཨི་བོ་ཐུག་ཏེ་ཀ་ཁུ་ཤི་མོལ་ལེན་ཇུ། དེ་རིང་ང་ཏང་ཨི་མཛད་སྒོ་ན་ཏེ་ནེ་སའི་ཀལ་ཨི་ཝེན་ཊ་པོ་ཇུ། ཀ་ས་ཀ་ལེ་ཏེ་ནེ་ང་ཏང་འཛམ་བུ་གླིང་ཡུལ་ད་ནི་ཏེ་ནེ་UCI MTB Eliminator World Cup ལ་དྭགས་སི་ནང་ཆ་ཅེས་པོ་ཏེ་ནེ་ཚང་མའི་ཕི་ཡ་ཏེ་ནེ་མ་གོ་སྐབས་རྡེ་མོ་ཞིག་ཏེ་ནེ་UT ལ་དྭགས་ལ་ཐོབ་སེ་ནོག་སམ་རག། ཨི་བོའེ་བཞག་སྟེ་ཏེ་ནེ་དག་ས་ཀ་ལེ་རང་གུན་ནི་མོལ་ཁན་ཙོགས་ལ་ཏེ་ནེ་ང་ཏང་གཞོན་ནུ་ཁྱོག་ཐོང་གུན་ལ་ཅིག་ད་སྤོབས་པ་ཐོབ་སེ་ནོག། གཉིས་པ་ཁྱེར་ན་ང་ཏང་འཛམ་བུ་གླིང་ཡུལ་ད་ནི་ཏེ་ནེ་སའི་ཀལ་ལིསྚ་ཡ་ཏེ་རའི་ཌར་གུན་ཁྱེར་ན་ག་ཟུག་ཤུགས་ཅན་ཉམ་པོ་དུག། ཏེ་བོ་ལོབ་ཤེས་སི་ཡང་ཏེ་ནེ་ང་ཏང་སྐབས་ཟེར་ནོག། གསུམ་པ་ཏེ་ནེ་ལ་དྭགས་སི་ནང་ང་ཏེ་ནེ་ག་ཟུག་ཏེ་ནེ་ང་ཏང་ཕྱི་རི་ཏེ་ནེ་ང་ཏང་ཊུ་རི་ཛམ་ཡང་ན་སྐོར་གཡེང་ལ་ཏེ་ནེ་ཡར་རྒྱས་ཅོ་ཅེས་སི་ཕི་ཡང་ཨི་བོ་མ་པྲོ་མོ་ཤན་ནི་ཕི་ཡ་མ་སྐབས་རྡེ་མོ་ཞིག་ཨིན་ནོག་སམ་རག། ཅི་ཡ་ཟེར་ན་དེ་རིང་འཛམ་བུ་གླིང་གང་པོའི་ནང་ང་ཏེ་ནེ་ཨི་གུན་ཁྱེར་ན་ང་ཏང་འཕྲིན་སྐྱེལ་ལི་རྒྱུ་སྣ་ཚོགས་བརྒྱུད་དེ་གཟིགས་སིན་ཅིག་དང་ནོག། ལ་དྭགས་སི་ནང་ལེ་རྒྱལ་སའི་ནང་ཁྱེར་ན་ཨི་ཙོགས་ཏེ་ནེ་སའི་ཀལིང་འགྲན་བསྡུར་གུན་རྒྱལ་སྤྱི་ལ་ནི་ཆེ་ནུག་ཟེར་ཁན་བོ་སོང་པ་ཅིག་ལ་དྭགས་པོ་འཛམ་བུ་གླིང་ཡང་ངོན་ཏེ་ཡང་ཨིན་ནོག་སམ་རག། སྐྱོད་པ་སང་ཡོང་ཅེས་ཅན་ནི་ཏུས་གུན་ནི་ནང་ང་ཡང་ཨིན་ན་ཙོགས་ཏེ་ནེ་ཡང་འགྲན་བསྡུར་སའི་ཀལིང་ཅིག་པོ་མན་པ་ཡང་གཞན་འགྲན་བསྡུར་གུན་ནང་ལ་དྭགས་ལ་ཅོ་ན་འགྲོགས་ཟེར་ཁན་ནི་ཙོགས་སི་ང་ཏང་ཡང་མེ་སེཇ་ཡང་ན་ང་ཏང་ཨི་ཀ་ན་ཞུ་ལོ་ནང་ཆེད་འགྲོ་སམ་མེ་ན་ཡ་ལེ། སྐྱོད་པ་སང་ཨི་བོའེ་བཞག་སྟེ་ཏེ་ནེ་ང་ཏང་ཏེ་ནེ་མ་ཕན་ཐོགས་མ་ཆེན་མོ་མང་པོ་ཞིག་ལེབས་སེ་ནོག་སམ་སེ་ང་རི་སམ་པ་ཨིན། ཀ་ས་ཀ་ལེ། ཀ་ས་ཇུ། ཏེ་ནེ་ང་ཏང་ཏེ་ན་རེ་བ་ཅན་ལ་དྭགས་སི་ནང་ཡུལ་ཙོགས་སེ་རྩལ་ཡང་གུན་ཏེ་ནེ་སྐྱེད་ལ་ཁྱོང་ཏེ་ནང་ནའང་དམིགས་བསལ་ལེ་དགུན་དུས་སི་རྩལ་ཡང་གུན་ཀ་བོའེ་གངས་སི་ཀ་ཏེ་ནེ་ཨའིས་ཧོ་ཀི་ཟེར་ཁན་ཏེ་ཙོགས་གུན་ཏེ་ནེ་ལ་དྭགས་ཙོགས་གུན་ནེ་ཀ་མ་ནེ་ཏེ་ཙམ་ཞིག་རྒྱ་གར་ལ་ཉན་ཅེས་ཡོད་དང་མེད་པ་ཏེ་ནེ་ཏེ་བོའེ་ཀ་ང་ཏང་མ་ང་ཏི་རྩལ་པ་གུན་བིང་ཅིག་དང་ནོག། ད་རུང་ཅིག་ཏེ་ནེ་ད་ནི་ཀ་མ་ཁྱབ་ཉན་ཅེས་ཨིན་ནོག། ཏེ་བོ་ཡང་ལ་དྭགས་པ་མ་ཧྲན་ཏེ་ཕན་ཉན་ཅེས་ཨིན་ནོག། ཏེ་ནེ་ཨིན་ན་འོ་ན་ཉམ་པོ་ཏེ་ནེ་ང་ཏང་ཚང་ཀའི་དི་ལན་མཇུག་དིན་ཚང་མ་ལ་ཇུ་ལེ།